ܠܐܘܡܬܢ ܐܫܘܪܝܬܐ، ܗܘܝܬܘܢ ܪܒܐ ܒܣܝܡ̈ܐ ܒܕܝܪܐ ܝܬܘܢ ܥܡܢ ܩܐ ܓܫܩܬܐ ܘܫܡܥܬܐ ܕܐܗܐ ܣܗܡܐ ܕܚܘܪܙܢ. ܡܘܕܟܪܢ ܩܐ ܕܝܘܟܘܢ، ܣܗܡܐ ܕܚܘܪܙܐ ܒܬ ܗܘܐ ܒܘܬ ܐܬܐ ܝܢ ܒܝܕܩ. ܐܚܢܢ ܩܐ ܒܝܕܩ ܩܪܚ ܐܬܐ. ܒܝܕܩ ܠܐ ܝܠܗ ܚܒܪܐ ܐܬܘܪܝܐ. ܐܬܐ ܕܐܘܡܬܐ ܐܫܘܪܝܬܐ. ܩܕܡ ܟܠ ܒܥܝܢ ܗܡܙܡܢ ܒܘܬ ܕܐܢܝ ܪܢܓ̈ܐ ܕܐܝܬܢ ܓܘ ܐܬܐ ܕܐܘܡܬܐ ܐܫܘܪܝܬܐ. ܕܝܠܢܐܝܬ ܐܗܐ ܩܪܨܐ ܕܐܫܘܪ ܐܠܗܐ، ܐܗܐ ܩܪܨܐ ܠܐܟܐ. ܐܘܐ ܟܐ ܦܝܫܐ ܡܘܦܠܚܐ ܓܘ ܐܬܐ ܕܐܘܡܬܐ ܐܫܘܪܝܬܐ ܒܥܕܢܐ ܕܡܕ ܐܫܘܪ. ܐܗܐ ܝܗܘܐ ܗܘ ܩܪܨܐ ܟܐ ܩܪܚ ܠܗ، ܝܐ ܦܝܫܐ ܪܫܝܡܐ ܥܠ ܒܝܕܩ، ܝܢ ܐܬܐ ܕܐܘܡܬܐ ܐܫܘܪܝܬܐ ܒܥܕܢܐ ܕܡܕ ܐܫܘܪ، ܡܠܟ ܡܠܟܘܬܐ ܕܐܬܘܪ، ܝܢ Assyrian Empire. ܐܗܐ ܪܘܫܡܐ ܝܐܙܠ ܗܘܐ ܩܕܡܐ ܩܡ ܓܝܣܐ ܕܐܫܘܪ̈ܝܐ. ܓܘ ܣܕܪܐ ܕܦܠܫܐ ܐܝܡܢ ܚܝܠܘ̈ܬܐ ܕܐܫܘܪ̈ܝܐ ܡܣܕܪܢܝ ܗܘܘ ܠܗܘܢ، ܩܕܡܝܬ ܟܠܗ ܪܘܫܡܐ، ܝܢ ܐܢܐ ܐܬ̈ܐ ܕܬܚܡ ܦܪ̈ܝܫܐ ܕܓܝܣܐ ܕܐܫܘܪ̈ܝܐ ܝܐܙܠܝ ܡܬܝ ܗܘܘ ܠܩܕܡܐ. ܕܒܝܩܐ ܒܓܝܣܝ̈ܐ ܐܫܘܪ̈ܝܐ ܝܐܙܠܝ ܠܩܕܡܐ. ܐܝܢܐ ܗܘ ܒܘܫ ܠܩܕܡܐ ܕܐܙܠ ܗܘܐ ܝܗܘܐ ܩܪܨܐ ܕܐܫܘܪ ܐܠܗܐ. ܐܝܟ ܕܐܢ ܐܫܘܪ ܐܠܗܐ ܝܠܗ ܒܪܚܫܐ ܩܕܡܐ ܩܡ ܓܝܣܐ ܕܐܘܡܬܐ ܐܬܘܪܝܬܐ، ܣܒܒ ܝܐܙܠܝ ܗܘܘ ܓܘ ܦܠܫܐ ܒܦܘܩܕܢܐ ܕܝܗ. ܟܡܐ ܡܢ ܫܟܠ̈ܐ ܚܙܝܬܘܢ ܕܝܢܐ ܓܪܝܫܐ ܨܝܪ̈ܐ ܐܬܘܪ̈ܝܐ ܥܠ ܓܘܕܢ̈ܐ، ܥܠ ܡܠܘܐ ܐܚܪܢܐ، ܒܚܙܝܐ ܝܬܘܢ ܡܠܟܐ ܐܬܘܪܝܐ ܝܬܝܒܐ ܝܠܗ ܓܘ ܕܗܝ ܥܓܠܬܐ ܕܝܗ، ܝܢ ܟܠܣܟܐ ܕܝܗ، chariot ܕܝܗ. ܓܘ ܫܡܝܐ ܒܚܙܝܬܘܢ ܐܗܐ ܩܪܨܐ ܕܐܫܘܪ ܐܠܗܐ ܡܘܬܒܢܐ ܓܘ ܫܡܝܐ، ܐܝܟ ܕܐܢ ܗܘ ܒܪܚܫܐ ܝܠܗ ܩܕܡܐ ܩܡ ܕܡܠܟܐ ܐܬܘܪܝܐ ܓܘ ܦܠܫܐ. ܓܘ ܐܘܪܝܬܐ ܕܦܝܫܬܐ ܝܠܗ ܟܬܝܒܬܐ. ܐܘܪܝܬܐ ܕܝܗܘܕܝ̈ܐ ܝܠܗ، ܕܡܫܝܚܝ̈ܐ ܝܢܐ، ܕܐܡܪܐ ܝܢܐ ܩܕ ܐܠܗܐ ܟܐ ܫܕܪ ܗܘܐ ܠܗܘܢ ܐܫܘܪ̈ܝܐ ܕܪܩܘܒܠ ܡܠܬ̈ܐ ܚܢܦ̈ܐ. ܐܗܐ ܓܘ ܐܫܥܝܐ ܟܬܝܒܐ ܝܠܗ. So ܐܗܐ ܩܪܨܐ ܓܘ ܕܐܗܐ ܐܬܐ ܕܐܘܡܬܢ ܬܐ ܕܝܗ ܕܡܦܠܚܚ ܠܗ، ܝܐܬܐ ܒܪܢܓܐ، ܚܙܝܬܘܢ ܠܗ، ܒܪܢܓܐ ܦܪܝܫܐ. ܒܪܢܓܐ ܦܪܝܫܐ. ܚܕܟܡܐ ܒܪܢܓܐ ܪܒܐ ܒܠܒܛܫܢܐ. ܣܒܒ ܟܠ ܚܕ ܐܬܘܪܝܐ ܕܝܠܗ ܐܗܐ ܐܬܐ ܕܐܘܡܬܢ ܡܘܝܐ ܠܗ ܝܬܘܬܐ ܡܘܬܒܐ ܠܦܪܟܐ، ܒܬܚܡܢܬܐ ܕܓܢܗ، ܒܨܒܝܢܐ ܕܓܢܗ، ܐܢܐ ܪܢܓܐ ܫܘܚܠܦܐ ܠܗ ܓܘ ܕܐܗܐ ܩܪܨܐ ܕܐܬܘܪ̈ܝܐ. ܗܠܒܬ ܓܘ ܐܬܐ ܕܐܘܡܬܢ ܒܬ ܚܙܝܬܘܢ ܐܝܬܢ ܬܠܬܐ ܪܢܓܐ ܓܘܗ ܝܢܐ، ܐܢܐ ܦܐܘܐ ܕܝܢܐ ܡܪܚܫܐ ܝܠܗ، ܦܐܘܐ ܗܠܒܬ ܗܘ ܥܠܠ ܟܠܗ ܝܠܗ ܡܝܠܐ، ܚܘܪܐ، ܒܪܕܐ ܣܡܘܩܐ. ܐܢܐ ܒܬ ܐܡܪܢ ܗܘ ܡܥܢܝܐ ܡܘܕܝ ܝܠܗ. ܐܝܢܐ ܪܢܓܐ ܓܘ ܕܐܗܐ ܩܪܨܐ، ܐܝܕܝ ܦܫܘܛܘܢ ܠܐܟܐ ܠܕܐܗܐ ܩܪܨܐ، ܐܘܐ ܝܠܗ ܐܢܝ ܝܢܐ ܪܢܓܐ ܐܨܠܝܐ ܕܐܗܐ ܩܪܨܐ. ܐܝܢܐ ܓܘ ܐܬܐ ܕܐܘܡܬܢ ܦܝܫܬܐ ܝܠܗ ܡܘܦܠܚܬܐ ܒܫܘܬܦܘܝܬ̈ܐ ܘܫܬܐ ܚܙܝܬܘܢ ܪܢܓܐ ܓܘ ܕܐܗܐ ܩܪܨܐ ܟܐ ܫܚܠܦܝ ܠܗܘܢ. ܚܕܟܡܐ ܡܢܝܗܝ ܥܒܕܝ ܠܗܘܢ ܟܠܗ ܙܪܕܐ، ܪܒܐ ܒܗܪܢܐ. ܚܕܟܡܐ ܥܒܕܝ ܠܗܘܢ ܐܢܐ ܙܪܝܪ̈ܐ ܝܢܐ، ܩܗܘܝܐ، ܪܢܓܐ ܕܩܗܘܝܐ، ܚܕܟܡܐ ܥܒܕܝ ܠܗܘܢ ܡܝܠܐ، ܚܕܟܡܐ ܥܒܕܝ ܠܗܘܢ ܟܘܡܐ. ܝܥܢܝ ܚܕ ܡܢܕܝ ܠܐ ܫܦܝܪ ܘܠܐ ܒܣܝܡܐ. So ܐܕܝܘܡ ܐܗܐ ܡܣܠܐ ܡܪܝܙܚ ܠܗ، ܡܕܪܙܚ ܠܗ ܓܘ ܚܘܪܙܢ ܗܢܐ. ܓܫܘܩ ܠܕܐܢܐ ܒܝܕܓ̈ܐ ܕܐܢܐ ܗܡܙܘܡܐ ܒܘܬ ܕܝܗ ܡܘܕܝ ܪܢܓܐ ܝܢܐ، ܚܕ ܬܠܬܐ ܐܪܒܥܐ ܒܝܕܓ̈ܐ ܡܘܝܐ ܩܐ ܕܝܘܟܘܢ ܓܫܩܝܬܘܢ ܥܠܝܗܝ. ܐܬܝ ܦܝܫܝ ܡܘܦܠܚܐ ܒܩܕܡ ܝܢ ܗܕܝܐ ܓܘ ܪܒܐ ܡܢ ܫܘܬܦܘܝܬ̈ܢ ܙܘܝܚ̈ܢ. ܚܙܝܡܘܢ ܐܢܐ ܪܢܓܐ ܪܒܐ ܦܪܝܫܐ ܝܢܐ. ܩܨ ܐܢܐ ܬܪܝ ܒܝܕܓ̈ܐ ܕܡܚܙܘܝܐ ܩܐ ܕܝܘܟܘܢ ܗܕܝܐ، ܒܚܙܝܐ ܝܬܘܢ ܪܢܓܐ ܪܒܐ ܦܪܝܫܐ ܝܠܗ. ܗܠ ܐܝܬܢ ܒܘܫ ܚܪܒܐ ܡܢ ܕܐܢܐ ܪܢܓܐ. ܐܢܐ ܐܚܟܝ ܬܪܝ ܛܘܦܣ̈ܐ ܡܚܙܘܝܐ ܩܐ ܕܝܘܟܘܢ. ܐܝܢܐ ܐܢ ܓܘܢܐ ܒܘܫ ܐܢܢܩܝܐ ܘܫܪܝܪܐ ܘܕܘܙ، ܐܝܢܐ ܓܘ ܐܬܐ ܕܐܘܡܬܢ ܐܝܐ ܕܝܬܘܢ ܒܚܙܝܐ ܗܕܝܐ. ܗܪ ܐܢܐ ܪܢܓܐ ܝܢܐ ܠܕܐܗܐ ܩܪܨܐ ܕܡܚܙܘܝܐ ܩܐ ܕܝܘܟܘܢ ܥܠ ܫܘܫܐ ܕܚܙܘܐ. ܩܡܘ ܐܢܐ ܐܡܪܢ ܐܢܐ ܝܢܐ ܐܢ ܪܢܓܐ ܐܨܠܝܐ؟ ܣܒܒ ܒܡܬܚܐ ܕܫܢ̈ܐ ܕܥܒܪ، ܐܢܐ archaeologist، Assyriologist ܐܬܘܪ̈ܝܐ، ܡܘܫܟܚܐ ܠܗܘܢ ܪܢܓܐ ܐܨܠܝܐ ܕܐܗܐ ܩܪܨܐ. ܕܐܒܗ̈ܬܢ ܩܕܡܝ̈ܐ ܗܠܒܬ، ܕܝܗܘܐ ܐܗܐ ܩܪܨܐ ܡܘܫܟܚܘ ܝܢ ܓܪܝܫܘ، ܐܢܐ ܨܝܪ̈ܐ ܕܐܘܡܬܢ ܐܬܘܪܝܐ ܓܪܝܫܐ ܝܗܘܘ ܥܠ ܓܘܕܢ̈ܐ، ܓܘ ܡܕܝܢܬܐ ܕܢܝܢܘܐ، ܓܘ ܡܕܝܢܬܐ ܕܟܠܚܘ، ܓܘ ܡܕܝܢܬ̈ܐ ܐܚܪ̈ܢܐ. ܡܚܙܢܘܟܘܢ ܐܗܐ ܫܟܠܐ ܐܨܠܝܐ. ܚܙܝܡܘܢ ܠܗ ܫܟܠܐ ܐܨܠܝܐ، ܚܙܝܡܘܢ ܡܘܕܝ ܪܢܓܐ ܐܝܬܢ ܓܘܗ. ܦܝܫܐ ܝܠܗ ܡܘܬܒܐ ܓܘ ܫܡܝܐ ܕܪܢܓܗ ܝܠܗ ܡܝܠܐ. ܐܢܐ ܛܦܦ̈ܐ ܕܒܚܙܝܐ ܝܬܘܢ ܝܢܐ ܐܝܟ ܕܐܢ ܡܛܪ̈ܬܐ ܒܨܠܝܐ ܝܠܗ. ܦܚܠܬܐ. ܒܚܙܝܐ ܝܬܘܢ ܐܢܐ ܡܛܪ̈ܬܐ ܒܨܠܝܐ ܝܢܐ ܡܢ ܠܥܠ. ܓܘ ܕܐܗܐ ܣܝܪܘܬܐ. ܠܐܟܐ ܐܠܬܚ ܒܚܙܝܐ ܝܬܘܢ ܐܚܟܝ ܪܫܐ ܕܡܠܟܐ ܐܬܘܪܝܐ ܕܝܠܗ ܝܬܝܒܐ ܓܘ ܥܓܠܬܐ، ܝܢ ܟܠܣܟܐ ܝܢܐ، ܥܓܠܬܐ ܕܝܗ ܐܢܐ ܣܘܣܘ̈ܬܐ ܫܝܦܐ ܝܠܗ ܓܘ ܕܐܗܐ ܨܘܪܬܐ. ܘܠܥܠ ܡܢܗ ܒܚܙܝܐ ܝܬܘܢ ܐܢܐ ܐܬܘ̈ܬܐ ܨܨ̈ܐ ܕܝܢܐ ܟܬܝܒ̈ܐ، ܕܡܦܪܘܡܐ ܝܢܐ ܓܘ ܡܘܕܝ ܦܠܫܐ ܐܗܐ ܡܠܟܐ ܐܬܘܪܝܐ ܒܡܗܕܝܢܘܬܐ ܕܐܫܘܪ ܐܠܗܐ ܒܪܚܫܐ ܝܠܗ. ܝܥܢܝ ܡܘܕܝ ܦܠܫܐ ܫܪܘܟܐ ܝܠܗ ܓܘܗ. ܣܒܒ ܚܒܪܐ ܐܚܪܢܐ ܐܢܐ ܝܢܐ ܓܘܢܐ ܐܨܠܝܐ ܕܐܗܐ ܩܪܨܐ. ܐܝܬ ܠܗ ܐܢܢܩܝܘܬܐ ܕܓܢܗ ܓܘ ܐܬܐ ܕܐܘܡܬܢ. ܓܘ ܡܬܚܐ ܕܐܢܝ ܫܢ̈ܐ ܐܚܪ̈ܝܐ ܐܚܘܢܐ ܦܘܡܬܐ ܡܢܚܐ ܕܦܪܝܕ ܫܠܝܛܐ، ܐܗܐ ܩܪܨܐ ܓܪܫ ܠܗ ܒܕܐܗܐ ܦܨܠܐ ܒcomputer، ܒܚܙܝܐ ܝܬܘܢ ܗܕܝܐ ܠܫܘܫܐ ܕܚܙܘܐ. ܗܪ ܐܘܐ ܝܠܗ ܗܘ ܩܪܨܐ ܕܡܚܙܚ ܠܗ ܠܫܘܫܐ ܕܚܙܘܐ ܕܐܬܘܪ. ܐܘܐ ܐܚܢܢ ܓܘ ܫܘܬܐܣܐ ܒܕܢܪܐ ܝܘܚ ܗܘܝܐ ܩܕܡܝܐ ܕܐܗܐ ܩܪܨܐ ܒܓܘܢܐ ܐܨܠܝܐ ܕܝܗ ܡܘܬܒ ܠܢ ܓܘ ܐܬܐ ܕܐܘܡܬܢ، ܐܝܐ ܕܡܚܙܝܐ ܠܢ ܩܐ ܕܝܘܟܘܢ ܥܠ ܫܘܫܐ ܕܚܙܘܐ. ܐܢܐ ܝܢܐ ܓܘܢܐ ܐܨܠܝܐ، ܘܟܠ ܡܢܗ ܐܝܬ ܠܗ ܐܢܢܩܝܘܬܐ ܕܓܢܗ ܘܡܥܢܝܐ ܕܓܢܗ. So ܐܝܬ ܠܝ ܗܝܒܝ ܩܕ ܒܢܝ̈ ܐܘܡܬܢ ܐܫܘܪܝܐ ܡܢܕܝ ܝܘܡ ܒܬܪ ܐܢܐ ܐܬܐ ܕܕܒܪ ܕܝܢܐ ܡܘܦܠܚܐ، ܕܝܠܢܝܐ ܕܐܗܐ ܩܪܨܐ ܕܐܫܘܪ ܐܠܗܐ ܕܝܠܗ ܒܪܢܓܐ ܪܒܐ ܓܢܓܙܢ̈ܐ ܡܘܬܒܐ ܝܢܐ ܓܘܗ، ܫܚܠܦܝ ܠܗܘܢ ܒܕܐܗܐ ܩܪܨܐ ܚܕܬܐ ܕܐܢܐ ܓܘܢ̈ܐ ܐܨܠܝ̈ܐ، ܐܝܟ ܐܒܗ̈ܬܢ ܟܐ ܡܦܠܚܝ ܗܘܘ ܠܗ ܓܘ ܕܐܗܐ ܩܪܨܐ. ܐܗܐ ܩܪܨܐ ܝܗܘܐ ܗܝ ܐܬܐ ܩܕܡܝܬܐ ܕܐܘܡܬܐ ܐܬܘܪܝܬܐ ܕܝܙܠܐ ܗܘܐ ܩܕܡ ܩܕܡ ܓܝܣܐ ܕܐܫܘܪ̈ܝܐ، ܝܥܢܝ ܡܦܠܚܝ ܗܘܘ ܠܗ ܓܘܢܐܝܬ ܒܥܕܢܐ ܕܡܠܟ ܡܠܟܘܬܐ ܕܐܬܘܪ̈ܝܐ. ܡܢܝ ܐܬܐ ܠܗ ܠܩܕܡܐ ܘܐܗܐ ܐܬܐ ܕܐܘܡܬܢ ܡܘܬܝܐ ܠܗ ܝܬܘܬܐ؟ ܝܗܘܐ ܚܕ ܡܢܚܐ ܕܓܘܪܓ ܒܝܬ ܐܬܢܘܣ ܓܘ ܐܝܪܢ، ܕܗܘܐ ܠܗ ܡܢ ܝܡܐ ܫܢܬܐ ܕ1919 ܘܡܘܢܝܚ ܠܗ ܫܢܬܐ ܕ2000 ܓܘ ܐܝܪܢ. ܗܪ ܚܕ ܡܢ ܓܢܒܪ̈ܐ ܕܐܘܡܬܢ، ܡܢܚܐ ܕܓܘܪܓ ܒܝܬ ܐܬܢܘܣ. ܗܘ ܕܡܕܘܥܐ ܝܠܗ ܓܘ ܟܬܝܒ̈ܬܗ ܩܕ ܪܓܫ ܠܗ ܒܕܐܗܐ ܣܦܝܩܘܬܐ، ܒܨܘܪܘܬܐ، ܓܘ ܥܡܐ ܐܬܘܪܝܐ ܕܠܝܬ ܗܘܐ ܠܢ ܚܕܐ ܐܬܐ ܪܘܫܡܝܬܐ. ܡܕܟܘܪܐ ܝܠܗ ܓܘ ܗܡܙܡܝܬ̈ܗ ܩܕ ܐܝܡܢ ܫܘܪܟ ܠܗ ܐܝܟ spectator، ܐܝܟ ܓܫܩܢܐ، ܓܘ Olympic Games ܩܘܡ ܠܗ ܓܘ ܒܪܠܝܢ، ܓܘ ܕܐܢܝ ܫܢ̈ܐ ܕ60 ܝܗܘܐ، 70 ܝܗܘܐ. ܬܡܐ ܐܡܪܐ ܐܬܝܐ ܝܢܐ ܓܘܫܩ ܠܝ ܐܢܐ ܐܬܪ̈ܘܬܐ، ܐܢܐ ܢܦܩܝ̈ܐ، ܢܦܩܝ̈ܐ ܡܥܢܐ athletes، ܝܥܢܝ ܐܢܐ ܓܘܢܩ̈ܐ ܚܕ ܫܪܟܝ ܓܘ ܛܘܠܝܬ̈ܐ ܐܬܠܝܛܝ̈ܐ، ܐܚܢܢ ܩܐ ܐܬܠܝܛܝ̈ܐ ܩܪܚ ܢܦܩܝ̈ܐ. ܟܬܘܒ ܠܗ ܚܒܪܐ، ܢܦܩܝ̈ܐ ܡܥܢܐ athletes، ܝܢ sportsmen ܝܢ women. ܢܦܩܝ̈ܐ. ܡܢܚܐ ܕܓܘܪܓ ܒܝܬ ܐܬܢܘܣ ܐܡܪܐ ܐܝܡܢ ܓܫܘܩܐ ܝܢܐ ܓܘ ܕܐܢܐ Olympic Games ܩܕ ܟܠ ܐܬܪܐ ܥܒܪܐ ܗܘܐ، ܩܕܡ ܩܕܡ ܒܪܚܫܐ ܗܘܐ ܐܬܐ ܕܗܘ ܐܬܪܐ. ܐܡܪܐ ܝܠܗ ܐܢܐ ܒܘܚܠ ܠܝ ܒܕܐܗܐ ܡܣܠܐ. ܒܗܝ ܥܕܢܐ ܝܗܘܐ ܗܘ ܩܛܝܥ ܠܗ ܒܚܝܠܐ ܩܕ ܗܘ ܒܨܚܨܝ ܗܘܐ ܩܕ ܡܝܬܝ ܗܘܐ ܚܕܐ ܐܬܐ ܚܕܬܐ، ܡܓܫܡܢ ܗܘܐ ܠܗ، ܘܝܗܒܠ ܗܘܐ ܠܗ ܚܕ ܕܫܢܐ ܩܐ ܐܘܡܬܐ ܐܫܘܪܝܬܐ. ܘܐܫܘܪ ܗܠܒܬ ܡܘܟܡܠ ܠܗ، ܘܦܠܛܐ ܕܐܗܐ ܟܠܝܫܘ ܝܗܘܐ ܐܗܐ ܒܝܕܩ. ܐܗܐ ܫܟܠܐ ܕܓܪܫ ܠܗ ܥܠ ܘܪܩܐ، ܐܕܝܬܘܢ ܒܚܙܝܐ ܠܫܘܫܐ ܕܚܙܘܐ ܗܕܝܐ. ܠܐ ܝܠܗ ܒܕܐܢܝ ܪܢܓܐ ܐܨܠܝܐ، ܗܠܒܬ ܐܗܐ ܩܪܨܐ ܒܚܙܝܐ ܝܬܘܢ ܠܐ ܝܠܗ ܒܕܐܢܝ ܪܢܓܐ ܐܨܠܝܐ. ܐܝܢܐ ܚܕܟܐ ܕܡܝܢܐ ܝܠܗ ܥܠܗ. ܐܝܢܐ ܠܐ ܝܠܗ ܗܘ ܩܪܨܐ ܬܪܘܨܐ، ܡܘܕܟܪܝ ܩܐ ܕܝܘܟܘܢ. ܒܚܙܝܐ ܝܬܘܢ ܐܢܐ ܪܢܓܐ، ܐܢܐ ܦܥܘܢ̈ܐ، ܐܗܐ ܝܠܗ Star of Ashur ܒܦܠܓܐ، ܒܪܢܓܗ ܐܨܠܝܐ. ܐܢܐ ܙܪܝܪ̈ܐ ܕܝܢܐ ܦܠܛܐ، ܝܢܐ ܬܠܬܐ ܢܗܪ̈ܘܬܐ ܕܐܬܘܪ، ܘܩܕܡܝܐ ܝܠܗ ܦܘܪܬ، ܝܠܗ ܡܝܠܐ ܝܠܗ ܦܘܪܬ، ܦܪܝܘܬܐ، ܚܘܪܐ ܝܠܗ ܫܠܡܐ ܡܥܢܝܘܗ، ܣܡܘܩܐ ܡܥܢܝܘܗ ܝܠܗ ܐܝܩܪܐ. ܝܢ ܬܦܚܬܐ ܕܕܡܐ ܩܐ ܚܡܝܬܐ ܕܐܝܩܪܐ ܕܐܘܡܬܢ. So ܡܝܠܐ ܡܥܢܝܘܗ ܝܠܗ ܦܪܝܘܬܐ، ܝܠܗ فرات، ܘܗܘ ܕܒܦܠܓܐ ܝܠܗ ܙܘܐ، ܕܝܠܗ ܡܬܦܘܩܐ ܦܘܪܬ ܘܕܩܠܬ ܒܚܕܕܐ. So ܡܝܠܐ ܝܠܗ فرات ܝܢ ܦܪܝܘܬܐ. ܘܒܦܠܓܐ ܝܠܗ ܚܘܪܐ، ܡܥܢܝܐ ܫܠܡܐ. ܘܬܠܬܐ ܝܠܗ ܣܡܘܩܐ ܝܢ ܕܩܠܬ، ܡܥܢܝܘܗ ܝܠܗ ܐܝܩܪܐ. ܚܕ ܪܘܫܡܐ ܕܐܚܢܢ ܐܬܘܪ̈ܝܐ ܠܐ ܝܘܚ ܡܘܦܠܚ ܠܗ ܗܠ ܐܕܝܐ ܝܠܗ ܐܗܐ ܐܬܐ ܣܪܓܘܢܝܬܐ. Flagstaff ܝܩܪܝ ܠܗ، flagstaff ܒܠܫܢܐ ܐܢܓܠܣܢܝܐ. ܐܗܐ pole ܕܥܠܠ ܡܢܗ، ܡܕ ܚܙܝܬܘܢ ܠܗ، ܝܠܗ ܐܗܐ ܪܘܫܡܐ ܕܣܪܓܘܢܝܐ، ܝܩܪܝ ܠܗ ܪܘܫܡܐ ܣܪܓܘܢܝܐ. ܒܪܡܙܐ ܝܠܗ ܠܣܪܓܘܢ ܩܕܡܝܐ ܕܥܒܝܕ ܠܗ ܫܘܠܛܢܐ ܓܘ ܐܓܕ ܝܢ ܐܟܕ، ܘܗܘ ܒܪܐ ܠܗ ܚܕ ܐܬܪܐ ܡܚܝܕܐ. ܟܠ ܐܢܐ city states ܕܝܗܘܐ ܒܥܕܢܐ ܓܘ ܡܬܐ ܐܫܘܪ، ܐܬܪܐ ܕܐܬܘܪ̈ܝܐ، ܫܩܠ ܠܗ ܡܢ ܠܒܢܢ ܘܣܘܪܝܐ، Fertile Crescent، Fertile Crescent، ܟܠ ܐܢܐ city state ܡܚܝܕܐ ܠܗ ܓܘ ܚܕ ܐܬܪܐ ܡܚܝܕܐ. ܘܩܕܡܝܐ ܝܗܘܐ ܣܪܓܘܢ ܩܕܡܝܐ. So ܐܗܐ ܐܬܐ ܝܩܪܝ ܠܗ ܐܬܐ ܣܪܓܘܢܝܬܐ، ܕܝܠܗ ܥܠܠ ال flagstaff، pole. ܬܕܝ ܚܙܝܬܘܢ ܐܡܪܝܟܝ̈ܐ ܡܬܝ ܢܫܪܐ ܒܫܘܦܗ. ܢܫܪܐ ܡܬܝ ܠܗ، ܠܐ؟ ܚܙܝܬܘܢ ܠܕܐܗܐ ܐܬܐ ܕܐܡܪܝܟܐ ܕܡܚܙܚ ܠܗ ܩܐ ܕܝܘܟܘܢ ܠܐܟܐ ܓܘ ܟܢܘܢܐ ܕܒܝܬ ܢܗܪܝܢ. ܒܫܘܦܐ ܕܐܗܐ ܢܫܪܐ ܐܒܗ̈ܬܢ ܡܦܠܚܝ ܗܘܘ ܠܗ ܐܗܐ ܪܘܫܡܐ، ܐܬܐ ܣܪܓܘܢܝܬܐ ܝܩܪܝ ܗܘܘ ܠܗ. ܐܗܐ ܐܬܐ ܣܪܓܘܢܝܬܐ ܐܚܟܝ ܟܐ ܦܝܫܐ ܡܘܦܠܚܬܐ ܕܐܗܐ ܦܨܠܗ ܒܡܠܟܐ ܐܬܘܪܝܐ. ܐܝܟܐ ܕܡܠܟܐ ܐܙܠ ܗܘܐ ܝܢ ܝܬܒ ܗܘܐ، ܒܚܙܝܬܘܢ ܗܘܐ ܠܗ ܐܗܐ ܪܘܫܡܐ ܕܐܬܐ ܣܪܓܘܢܝܬܐ ܝܗܘܐ ܡܘܬܝܬܐ ܠܕܗܝ flag ܕܐܫܘܪ ܐܠܗܐ ܒܪܚܨܐ ܕܡܠܟܐ ܐܬܘܪܝܐ. Wow. ܙܐ ܡܘܕܝ ܪܝܙܐ ܐܝܬ ܗܘܐ ܠܗܘܢ ܐܒܗ̈ܬܢ. ܣܒܒ ܡܠܟ̈ܐ ܕܡܢ ܒܬܪ ܐܬܐ ܠܗܘܢ ܡܢ ܒܬܪ ܣܪܓܘܢ ܩܕܡܝܐ ܟܠܗ ܒܝܕܥܝܐ ܝܗܘܘ ܩܕ ܣܪܓܘܢ ܩܕܡܝܐ ܥܒܝܕ ܠܗ ܫܘܠܛܢܐ ܓܘ ܐܓܕ، ܗܘܐ ܠܗ ܡܠܟܐ ܕܟܠܗ ܐܬܪܐ ܕܒܝܬ ܢܗܪܝܢ، ܡܬܐ ܐܫܘܪ. ܣܒܒ ܗܘ ܝܗܘܐ ܗܘ ܡܠܟܐ ܩܕܡܝܐ ܕܡܚܝܕܐ ܠܗ ܐܬܪܐ ܕܒܝܬ ܢܗܪܝܢ. ܘܣܗܡܐ ܓܘ ܣܘܪܝܐ، ܓܘ ܥܝܪܩ، ܘܬܨܠܝ ܗܠ ܕܐܢܝ ܦܢܝܬ̈ܐ ܠܒܪܩܩܐ ܝܢ Gulf. ܐܬܐ ܣܪܓܘܢܝܬܐ ܡܚܙܢ ܩܐ ܕܝܘܟܘܢ، ܗܠܒܬ ܩܕܡ ܟܠ ܡܚܙܢ ܩܐ ܕܝܘܟܘܢ ܡܢܚܐ ܕܓܘܪܓ ܒܝܬ ܐܬܢܘܣ، ܕܐܗܐ ܐܬܐ ܕܐܘܡܬܢ ܡܘܚܙܝܐ ܠܗ ܩܐ ܩܕܡܝܬܐ ܓܘ ܚܕ ܡܫܬܘܬܐ ܓܘ ܬܗܪܢ ܐܝܪܢ. ܐܗܐ ܫܟܠܐ ܡܚܙܘܝܐ ܝܠܗ ܒܗܝ ܥܕܢܐ ܕܐܗܐ ܐܬܐ ܦܝܫܬܐ ܡܘܕܥܬܐ ܩܐ ܐܘܡܬܐ ܐܬܘܪܝܬܐ. ܒܚܙܝܐ ܝܬܘܢ ܪܘܫܡܐ ܕܐܫܘܪ ܐܠܗܐ ܒܪܢܓܐ ܫܘܚܠܦܐ ܗܠܒܬ، ܚܕ ܪܘܫܡܐ ܪܒܐ ܙܥܘܪܐ ܡܘܬܒ ܠܗ ܓܘ flag، ܘܥܠܠ ال flagstaff ܒܚܙܝܐ ܝܬܘܢ ܐܬܐ ܣܪܓܘܢܝܬܐ. ܐܬܐ ܣܪܓܘܢܝܬܐ، ܐܗܐ ܪܘܫܡܐ ܕܐܬܐ ܣܪܓܘܢܝܬܐ. ܗܠܒܬ ܐܘܦ ܐܝܐ ܡܙܝܕܢ ܐܡܪܢ ܩܐ ܕܝܘܟܘܢ ܩܕ ܐܗܐ ܪܘܫܡܐ، ܐܗܐ ܩܪܨܐ ܕܐܫܘܪ ܐܠܗܐ ܝܗܘܐ ܒܡܚܫܚܬܐ ܕܝܝ ܩܐ ܕܝܗ. ܣܒܒ ܐܝܡܢ ܕܝܗܘܐ ܦܠܚܐ ܠܕܐܗܐ ܐܬܐ ܕܐܘܡܬܐ ܩܡ ܫܕܪܝ ܚܕܐ ܐܓܪܬܐ، ܒܗܝ ܥܕܢܐ ܩܒܠ ܗܘܐ ܠܗ ܡܓܠܬܐ ܕܒܝܬ ܢܗܪܝܢ، ܝܕܥܝ ܗܘܐ ܐܚܢܢ ܫܘܬܐܣܐ ܕܒܝܬ ܢܗܪܝܢ ܝܗܘܐ ܓܘ ܐܝܬܘܬܐ. ܐܝܡܢ ܐܗܐ flag، ܐܗܐ ܐܬܐ ܡܘܪܝܙܐ ܠܗ، ܫܘܕܪܗ ܐܣܚܝܬ̈ܐ ܡܢܗ ܩܐ ܪܒܐ ܡܢ ܫܘܬܦܘܝܬܢ ܘܫܘܬܐܣܢ ܒܛܠܒܐ ܪܥܝܢܐ ܕܝܗ، ܬܚܡܢܬܐ ܕܝܗ ܒܘܬ ܕܐܗܐ ܐܬܐ. ܚܕܟܡܐ ܠܐ ܣܘܙܓܪܗ ܡܢܗ، ܣܒܒ ܓܘ ܒܪܝܬܢ ܫܘܬܦܘܬܐ ܐܬܘܪܝܬܐ ܬܡܐ ܒܪܝܐ ܗܘܐ ܩܐ ܓܢܗ ܚܕ ܐܬܐ ܐܚܪܬܐ، أصلاً ܠܐ ܝܗܘܐ ܕܡܝܢܬܐ ܠܕܐܗܐ ܐܬܐ. ܐܢܝ ܟܝܢܝܬܐ ܝܗܘܐ ܓܘ ܝܘܪܘܦ ܠܐ ܣܘܙܓܪܗܘܢ ܡܢ ܕܐܗܐ ܐܬܐ. ܐܝܢܐ ܐܚܢܢ ܓܘ ܓܒܐ ܕܒܝܬ ܢܗܪܝܢ ܘܚܘܝܕܐ ܬܒܝܠܝܐ ܐܬܘܪܝܐ ܘܓܘܫܡܐ ܐܚܪܢܐ، ܣܘܙܓܪܢ ܡܢ ܕܐܗܐ ܐܬܐ. ܦܝܫܬܐ ܝܗܘܐ ܡܘܝܬܐ ܠܐܝܬܘܬܐ ܒܡܢܚܐ ܕܓܘܪܓ ܒܝܬ ܐܬܢܘܣ. ܐܝܢܐ ܐܗܐ ܩܪܨܐ ܕܐܫܘܪ ܐܠܗܐ، ܐܢܐ ܫܘܕܪܝ ܚܕܐ ܣܚܬܐ ܡܢܗ ܩܐ ܕܐܗܐ ܡܢܚܐ، ܛܠܒ ܠܝ ܡܢܗ ܩܕ ܐܒܗ̈ܬܢ ܐܬܘܪ̈ܝܐ ܝܗܘܘ ܗܡܢܢ̈ܐ ܐܨܠܝ̈ܐ ܒܚܕ ܐܠܗܐ ܐܚܝܕ ܟܠ، ܐܫܘܪ ܐܠܗܐ ܠܐ ܝܗܘܐ ܚܕ ܐܠܗܐ ܕܚܢܦܐ، ܘܐܗܐ ܩܪܨܐ ܐܝܡܢܐܝܬ ܐܝܡܢ ܕܐܬܐ ܗܘܐ ܠܗ ܠܐܬܐ ܕܐܘܡܬܢ ܩܕܡ ܩܡ ܓܝܣܐ ܕܐܫܘܪܝܐ ܡܢ ܐܙܠܐ ܗܘܐ ܓܘ ܦܠܫܐ، ܘܒܥܕܢܬܐ ܕܪܘܚܢܝ ܕܐ، ܐܗܐ ܩܪܨܐ ܝܗܘܐ ܐܝܟ ܐܬܐ ܕܐܘܡܬܢ. ܗܐ ܒܣܝܡܐ ܣܘܙܓܪܐ ܡܢ ܕܐܗܐ ܚܝܠ ܘܐܗܐ ܩܪܨܐ ܡܘܬܒ ܠܗ ܓܘ flag ܐܝܟ ܒܚܙܝܐ ܝܬܘܢ ܐܕܝܐ ܓܘ ܕܐܗܐ ܫܟܠܐ. ܐܝܢܐ ܐܗܐ ܐܬܐ ܣܪܓܘܢܝܬܐ، ܐܗܐ ܪܘܫܡܐ ܕܐܬܐ ܣܪܓܘܢܝܬܐ، ܒܥܝܢ ܡܚܙܢ ܩܐ ܕܝܘܟܘܢ ܓܘ ܚܕ ܫܟܠܐ ܚܕܟܡܐ ܒܘܫ ܓܘܪܐ ܝܠܗ. ܐܢ ܡܫܟܚܢ ܠܗ ܓܘ ܕܐܢܐ ܘܪܩܝ، ܐܢܐ ܐܕܝܘܡ ܗܕܐ ܘܪܩܐ ܪܒܐ ܐܝܬ ܠܝ ܒܘܫ ܙܘܕܐ ܡܢ ܘܪܩܐ ܕܝܢܐ ܓܘ Library of Congress ܕܐܡܪܝܟܐ. Okay، ܐܗܐ ܝܠܗ ܗܘ ܒܚܙܝܐ ܝܬܘܢ ܚܕ ܐܬܐ ܣܪܓܘܢܝܬܐ ܩܪܝ ܠܗ. ܒܚܙܝܐ ܝܬܘܢ ܡܢܕܪܫ ܐܠܗܐ ܐܫܘܪ، ܗܝ ܩܫܬܐ ܕܝܗ ܕܒܝܩܐ ܓܘ ܐܝܕܗ. ܐܗܐ ܝܠܗ ܚܕ ܪܘܫܡܐ ܕܐܟܪܕܪܘܬܐ، ܢܗܪ̈ܘܬܐ ܕܕܩܠܬ ܘܦܘܪܬ، ܬܪܝ ܓܡܫܝܬ̈ܐ ܠܐܠܬܚ، ܦܬܢܐ ܐܣܝܪܐ ܝܢܐ ܥܠܗ. ܝܥܢܝ ܐܗܐ ܝܠܗ ܗܘ ܪܘܫܡܐ ܕܩܪܝ ܗܘܐ ܠܗ ܐܬܐ ܣܪܓܘܢܝܬܐ ܥܕܢܐ ܕܐܒܗ̈ܬܢ. ܒܚܙܝܐ ܝܬܘܢ ܓܘ ܠܒܝܫܬܐ ܕܦܘܫܝܐ ܕܡܠܟܐ، ܝܢ ܐܫܘܪ ܐܠܗܐ، ܒܚܙܝܐ ܝܬܘܢ ܐܗܐ ܢܝܫܢܩܐ ܝܠܗ ܐܝܟ ܢܝܫܢܩܐ ܕܨܠܝܒܐ. ܒܚܙܝܐ ܝܬܘܢ ܠܥܠ ܚܕܟܡܐ، ܠܥܠ ܡܢܗ. ܐܗܐ ܨܠܝܒܐ ܗܠܒܬ ܡܠܟܐ ܕܐܬܘܪ̈ܝܐ ܕܪܝ ܗܘܐ ܠܗ ܒܩܕܠܗ. ܝܗܘܐ ܨܠܝܒܐ ܦܘܢܐ ܫܘܝܐ ܝܢ ܒܪܒܪ. ܒܗܝ ܥܕܢܐ ܟܐ ܪܡܙܐ ܗܘܐ ܩܕ ܡܠܟܐ ܐܬܘܪܝܐ ܝܠܗ ܬܓܒܪܢܐ ܕܐܪܒܥܐ ܦܢܝ̈ܬܐ ܕܕܘܢܝܐ، ܓܪܒܝܐ، ܬܝܡܢܐ، ܡܕܢܚܐ، ܡܥܪܒܐ. ܐܘ ܡܥܢܝܘܗ. ܠܐ ܝܗܘܐ ܡܥܢܝܘܗ ܩܕ ܐܠܗܐ ܡܫܝܚܐ ܒܗܝ ܥܕܢܐ ܠܐ ܝܗܘܐ ܐܬܝܐ، ܩܕ ܡܫܝܚܐ ܦܝܫܐ ܨܠܝܒܐ ܥܠ ܕܐܗܐ ܨܠܝܒܐ. ܐܝܬ ܗܘܐ ܠܗ ܡܥܢܝܐ ܦܪܝܫܐ. ܐܚܢܢ ܕܐ ܓܪܓ ܓܘ ܕܐܢܐ ܐܬܐ ܕܝܘܚ ܡܬܘܝܐ ܓܘ ܫܘܬܦܘܝܬܢ ܘܫܘܬܐܣܢ، ܐܗܐ ܐܬܐ ܣܪܓܘܢܝܬܐ ܡܙܝܕܚ ܠܗ ܥܠ ܕܐܗܐ flag staff ܩܪܝ ܠܗ، flag staff ܒܠܫܢܐ ܐܢܓܠܣܢܝܐ، ܡܙܝܕܚ ܠܗ. ܪܒܐ ܨܦܝܝ، ܐܙܠܚ ܠܩܕܡܐ. ܡܘܫܝ ܠܝ ܡܕܥܢ ܩܐ ܕܝܘܟܘܢ ܩܕ ܐܢܐ ܪܢܓܐ ܦܝܫ ܠܗܘܢ ܚܙܝܐ ܓܘ ܕܐܗܐ ܩܪܨܐ ܐܨܠܝܐ ܕܐܒܗ̈ܬܢ. ܐܚܢܢ ܐܬܘܪ̈ܝܐ ܝܘܚ ܗܘܐ ܓܕܢ̈ܐ ܝܢ lucky، ܐܝܡܢ Assyriologist ܘarchaeologist، ܐܢܐ ܐܗܐ ܩܪܨܐ ܡܘܫܟܚ ܠܗܘܢ ܒܪܢܓܗ ܐܨܠܝܐ. ܐܘ ܠܐ ܝܗܘܐ ܗܘ ܩܕܡܝܐ ܕܡܕܘܥܐ ܩܕ ܐܒܗ̈ܬܢ ܐܝܡܢ ܦܠܚܝ ܗܘܘ ܪܢܓܐ ܝܢ ܓܘܢ̈ܐ ܦܪ̈ܝܫܐ ܓܘ ܕܐܗܐ ܨܝܪܘܬܐ ܕܝܗ. ܠܐ. ܐܗܐ ܨܝܪܘܬܐ ܕܝܗ ܚܕܟܡܐ ܦܝܫܐ ܟܠܗ ܝܗܘܐ ܒܪܢܓܐ. ܡܚܙܢ ܠܘܟܘܢ ܚܕܟܡܐ ܨܘܪ̈ܝܬܐ ܦܪ̈ܝܫܐ، Assyriologist، ܐܢܐ ܕܐܝܬ ܠܝ ܓܘ ܝܘܠܦܢܐ ܓܘ ܡܠܘܐܐ ܕܐܫܘܪܝܬܐ، ܝܥܢܝ ܚܩܠܐ ܕAssyriology، ܘܐܢܐ archaeologist، ܐܢܐ ܬܦܬܫܢ̈ܐ، ܚܦܪ̈ܢܐ، ܐܢܐ ܫܟܠܐ ܚܙܝܐ ܠܗܘܢ ܓܪܝܫܐ ܥܠ ܓܘܕܢ̈ܐ ܕܡܬܘܬ̈ܐ ܡܕܝܢܬ̈ܐ ܕܐܫܘܪ̈ܝܐ. ܗܪ ܒܕܗܝ ܪܢܓܐ ܐܨܠܝܐ ܦܝܫܐ ܝܗܘܐ. ܐܢ ܒܣܡܐ ܠܘܟܘܢ ܓܫܩܘܢ ܕܐܢܐ ܐܪܒܥܐ ܫܟܠ̈ܐ. ܒܚܙܝܐ ܝܬܘܢ ܚܕ ܓܝܣܝܐ ܐܫܘܪܝܐ، ܕܒܝܩܐ ܒܐܝܕܗ ܪܘܡܓܐ ܘܡܛܠܐ، ܒܪܢܓܐ ܦܪܝܫܐ ܫܦܝܪܐ. ܚܕܟܡܐ ܕܐܢܐ ܫܟܠ̈ܐ ܐܚܪܢܐ، ܗܠ ܡܚܙܘܝܢܐ ܩܐ ܕܝܘܟܘܢ ܡܠܐܟܐ، ܢܫܐ ܝܠܗ، ܐܝܢܐ ܒܝܕܥܝܐ ܝܬܘܢ ܐܝܬ ܠܗ ܓܘܠܦܢ̈ܐ، ܒܚܙܝܐ ܝܬܘܢ ܐܝܬ ܠܗ ܓܘܠܦܢ̈ܐ. ܚܕ ܫܟܠܐ ܐܚܪܢܐ ܒܚܙܝܐ ܝܬܘܢ ܡܠܟܐ ܐܫܘܪܝܐ ܒܬܪ ܡܢܗ ܒܐܬܝܐ ܝܢܐ ܪܘܪ̈ܘܢܐ ܕܝܗ. ܩܡ ܕܟܠܗ ܝܠܗ ܒܟܬܗ، ܘܥܕܢܬܐ ܕܚܠܡܬ ܩܐ ܒܟܬܗ، ܘܐܢܐ ܐܚܪܢܐ ܝܢܐ ܪܒ ܚܝܠܐ ܟܠܝܐ ܒܬܪ ܚܨܗ. ܚܕܟܡܐ ܪܢܓܐ ܫܝܦܐ ܝܠܗ، ܐܝܢܐ ܒܚܙܝܐ ܝܬܘܢ ܚܕܟܡܐ ܕܘܟܢ̈ܐ ܝܢܐ ܪܢܓܐ ܥܠܗ. ܐܢܐ ܫܟܠ̈ܐ ܡܘܕܟܪܝ ܒܓܘܢܝܗܝ ܐܨܠܝܐ ܦܝܫܐ ܡܘܫܟܚܐ ܓܘ ܕܐܢܐ ܡܕܝܢܬ̈ܐ. ܐܢܐ ܬܠܬܐ ܫܟܠ̈ܐ ܡܠܝܢ̈ܐ ܩܐ ܕܝܘܟܘܢ. ܗܠܒܬ ܗܘ ܒܘܫ ܚܝܠܢܐ ܓܘܗ ܝܠܗ ܐܗܐ ܫܟܠܐ ܕܩܪܨܐ ܕܐܫܘܪ ܐܠܗܐ ܓܘ ܫܡܝܐ، ܥܝܒܬܐ ܡܛܪܐ ܒܪܝܐ، ܘܡܠܟܐ ܐܬܘܪܝܐ ܝܬܝܒܐ ܝܠܗ ܓܘ ܟܠܣܟܘ ܒܪܚܫܐ ܠܘܬ ܕܗܘ ܦܠܫܐ ܕܝܗܘܐ ܫܪܟ ܓܘܗ. ܡܪܢ ܐܚܢܢ ܝܘܚ ܓܕܢ̈ܐ، ܡܣܒܒ ܝܘܚ ܓܕܢ̈ܐ، ܕܐܢܐ Assyriologist، ܐܢܐ archaeologist ܡܘܫܟܚ ܠܗܘܢ ܐܗܐ ܫܟܠܐ ܒܪܢܓܗ ܐܨܠܝܐ ܕܐܗܐ ܩܪܨܐ ܕܐܫܘܪ ܐܠܗܐ. ܣܒܒ ܡܕܟܘܪܢ ܩܐ ܕܝܘܟܘܢ ܡܢ ܕܐܢܝ ܫܢ̈ܐ ܐܚܪ̈ܝܐ، ܐܚܘܢܢ ܡܢܚܐ ܦܪܝܕ ܫܠܝܛܐ ܕܝܗܘܐ ܚܕ ܗܕܡܐ ܕܡܘܬܒܐ ܕܒܝܬ ܢܗܪܝܢ ܠܐܟܐ، ܐܝܬ ܗܘܐ ܠܗ ܪܒܐ ܚܘܒܐ ܩܐ ܓܪܫܬܐ ܕܐܢܐ ܩܪܨ̈ܐ. ܐܗܐ ܩܪܨܐ ܒܐܘܪܚܐ ܕcomputer ܡܘܝܠ ܠܗ ܐܝܬܘܬܐ، ܡܘܚܝ ܠܗ ܚܕܐ ܓܗܐ ܐܚܪܬܐ، ܘܐܚܢܢ ܡܘܬܝ ܠܢ ܓܘ ܐܬܐ ܕܐܘܡܬܢ. ܐܕܝܐ ܗܪ ܐܗܐ ܩܪܨܐ ܦܝܫܐ ܝܠܗ ܡܘܕܝܢܐ ܒܪܒܐ ܡܢ ܫܘܬܦܘܝܬܢ ܘܫܘܬܐܣܢ ܓܘ ܟܠ ܕܘܢܝܐ. ܐܕܝܐ ܐܗܐ ܩܪܨܐ ܒܪܢܓܗ ܐܨܠܝܐ ܡܬܝ ܠܗ ܓܘ ܐܬܐ ܕܐܘܡܬܐ. ܒܙܐ ܒܥܝܢ ܡܕܥܢ ܩܕ ܐܚܘܢܐ ܦܪܝܫ ܫܠܝܛܐ ܕܡܘܢܝܚ ܠܗ ܡܢ ܩܕܡ ܚܕܟܡܐ ܝܪ̈ܚܐ، ܫܒܝܩܐ ܝܠܗ ܡܢ ܒܬܪ ܡܢܗ ܚܕ ܓܙܐ ܛܝܡܢܐ ܕܗܕܟܐ ܫܟܠܐ ܒܐܠܦܝ̈ܐ. ܫܒܝܩܐ ܝܠܗ، ܕܝܢܐ ܕܫܢܐ ܠܐܟܐ ܓܘ ܒܝܬ ܐܪܟܐ ܕܫܘܬܐܣܐ ܐܘܡܬܢܝܐ ܒܝܬ ܢܗܪܝܢ. ܐܨܠܢ ܠܐ ܝܠܗ ܗܘܝܬܐ ܥܕܢܐ ܩܐ ܕܝܝ ܝܢ ܥܒܕܢ ܠܐܟܐ ܕܐܙܠܝ ܓܘܗ ܓܘܗ ܕܐܢܝ ܨܢܕܘܩ̈ܐ ܡܠܝܐ ܡܢ ܟܬܒ̈ܐ ܘܐܢܝ ܫܟܠ̈ܐ ܘܡܢܕܝܢ̈ܐ ܐܚܪ̈ܢܐ ܩܕ ܚܙܚ ܡܘܕܝ ܐܝܬܢ ܓܘܗ. ܚܕܟܡܐ ܡܢܝܗܝ ܗܠܒܬ ܚܙܝܐ ܝܘܚ، ܐܝܢܐ ܪܒܐ ܡܢܝܗܝ ܗܠܐ ܦܝܫܐ ܝܢܐ ܠܐ ܦܬܚܐ. ܐܢܝ ܬܚܡܢܬܐ ܝܠܗ ܩܕ ܩܘܪܒܐ ܥܕܢܐ ܒܬ ܥܒܕܚ ܚܕ exhibition، ܚܕ ܡܚܙܝܬܐ ܕܐܘܡܢܘܬܐ، ܕܟܬܒܬܐ، ܕܓܪܫܬܐ، ܨܝܪܘܬܐ ܕܐܒܗ̈ܬܢ ܩܕܡܝ̈ܐ. ܐܢܝ ܫܟܠ̈ܐ ܡܬܚ ܠܗܘܢ ܠܐܟܐ ܓܘ ܐܘܢܐ ܕܟܢܘܢܐ ܕܒܝܬ ܢܗܪܝܢ. ܗܡܘܢܐ ܝܘܢ ܐܢ ܗܘܐ ܠܢ ܥܕܢܐ، ܡܣܐ ܒܬ ܥܒܕܚ ܠܗ ܡܢ ܩܕܡ ܡܙܝܚܚ ܠܗ ܪܫ ܫܢܬܐ ܚܕܬܐ ܕܐܬܘܪ̈ܝܐ، ܫܢܬܐ ܚܕܬܐ ܕܐܬܘܪ̈ܝܐ، ܩܕ ܒܢܝ̈ ܡܠܬܢ ܐܬܝ ܚܙܝ ܠܗܘܢ ܐܢܝ ܫܟܠ̈ܐ، ܐܢܝ ܨܠܡ̈ܐ، ܐܢܝ ܨܝܪܘܬܐ ܡܥܓܒܢܬܐ ܕܐܒܗ̈ܬܢ ܥܒܝܕܘ ܝܢܐ، ܕܐܚܘܢܢ ܡܢܚܐ ܕܦܪܝܫ ܫܠܝܛܐ ܡܘܚܝܐ ܠܗ ܚܕܐ ܓܗܐ ܐܚܪܬܐ ܓܘ ܕܐܢܝ ܫܟܠ̈ܐ ܕܝܗܘܐ ܓܪܝܫܐ. ܝܗܒܢ ܠܘܟܘܢ ܚܕ ܛܘܦܣܐ ܐܚܪܢܐ ܒܘܬ ܐܬܐ ܐܬܘܪܝܬܐ، ܚܕܟܡܐ ܛܥܢܘܝܬ̈ܐ ܒܘܬ ܡܦܠܚܬܐ ܕܐܬܐ ܕܐܘܡܬܢ، ܐܝܟܐ ܦܝܫܐ ܡܘܦܠܚܬܐ ܘܕܐܟܝ ܦܝܫܐ ܡܘܦܠܚܬܐ. ܡܘܕܟܪܝ ܩܐ ܕܝܘܟܘܢ ܡܢܚܐ ܓܘܪܓ ܒܝܬ ܐܬܢܘܣ ܐܝܡܢ ܕܝܗܘܐ ܫܪܘܟܐ ܓܘ Olympic Games ܓܘ ܒܪܠܝܢ، ܐܗܐ ܬܚܡܢܬܐ ܒܪܝ ܠܗ ܩܐ ܕܝܗ، ܕܐܘܦ ܐܘܡܬܐ ܐܬܘܪܝܬܐ ܗܘܝ ܠܗ ܐܬܐ ܕܓܢܗ. So، ܐܝܡܢ ܕܥܪܗ ܠܐܝܪܢ ܓܘ ܫܩܠܗ ܓܘ ܕܐܢܝ ܟܬܒ̈ܐ ܥܬܝܩ̈ܐ ܕܐܬܘܪ̈ܝܐ، ܦܝܫܐ ܝܗܘܐ ܟܬܝܒܐ ܒܝܕ ܕܐܢܝ archaeologists، Assyriologists، ܓܘ ܕܪܐ ܕ19، 20، ܘܚܕܟܡܐ ܫܟܠ̈ܐ، ܚܕܟܡܐ ܩܪܨ̈ܐ ܕܐܒܗ̈ܬܢ ܝܢܐ ܡܘܦܠܚܐ. ܚܙܐ ܠܗ ܚܕ ܩܪܨܐ، ܐܘ ܕܝܬܘܢ ܒܚܙܝܐ ܥܠ ܫܘܫܐ ܕܚܙܘܐ. So ܡܢ ܕܐܗܐ ܩܪܨܐ ܒܚܙܝܐ ܝܬܘܢ ܡܐܟ ܫܡܫܐ، ܙܪܝܪܐ ܫܡܫܐ، ܐܝܬܠܗ ܐܪܒܥܐ ܦܘܢ̈ܐ، ܒܬܪ ܕܐܗܐ ܙܪܝܪܐ ܝܢܐ ܒܝܠ ܕܐܢܝ ܐܪܒܥܐ ܦܘܢ̈ܐ، Star of Ashur ܟܐ ܩܪܚ ܠܗ، ܟܘܟܒܐ ܕܐܫܘܪ. ܐܗܐ ܒܪܝ ܠܗ ܩܐ ܓܢܗ ܐܗܐ ܬܚܡܢܬܐ، ܕܐܟܝ ܓܪܫ ܠܗ ܐܗܐ ܐܬܐ ܕܐܘܡܬܢ ܐܬܘܪܝܬܐ. ܝܥܢܝ ܐܗܐ ܩܪܨܐ ܕܝܬܘܢ ܒܚܙܝܐ، ܕܝܠܗ ܐܝܟ necklace، ܐܢܝ ܚܡܬ̈ܐ ܕܐܬܘܪ̈ܝܐ ܒܕܒܪ ܐܝܬܠܝ ܗܘܐ ܠܗ ܒܩܕܠܗ. ܒܬ ܚܙܝܬܘܢ ܐܝܬܢ ܚܕ ܓܕܐ ܐܣܝܪܐ ܒܝܗ، ܝܠܗ ܡܐܟ necklace. ܟܐ ܩܪܝ ܠܗ ܒܠܫܢܐ ܐܢܓܠܣܢܝܐ ܝܠܗ، ܠܐ؟ ܐܗܐ necklace ܐܚܢܢ ܐܬܘܪ̈ܝܐ ܩܪܚ ܠܗ ܗܡܢܝܟܐ، ܗܡܢܝܟܐ. ܩܐ necklace، ܐܢܝ ܬܘܩܐ ܕܩܕܠܐ، ܕܗܘܐ ܨܠܝܒܐ ܥܠܗ ܝܢ ܨܠܡܐ ܐܚܪܢܐ، necklace ܟܐ ܩܪܚ ܠܗ ܗܡܢܝܟܐ ܒܠܫܢܐ ܐܬܘܪܝܐ ܥܬܝܩܐ، ܗܡܢܝܟܐ. ܘܐܗܐ ܩܪܨܐ ܕܝܬܘܢ ܒܚܙܝܐ، ܕܐܒܗ̈ܬܢ ܡܦܠܚܝ ܗܘܘ ܠܗ، ܝܗܘܐ ܛܘܪܨܐ ܡܢ ܫܘܫܐ، ܝܢ ceramic، ܫܘܫܐ ܛܪܨܝ ܗܘܘ ܠܗ. ܩܐ ܗܕܟܐ ܩܪܨܐ ܐܚܢܢ ܩܪܚ ܚܨܦܐ، ܝܢ ܩܐ ceramic ܘܫܘܫܐ، ܐܒܗ̈ܬܢ ܩܕܡܝ̈ܐ ܩܪܝ ܗܘܘ ܠܗ ܚܨܦܐ، ܚܨܦܐ. ܚܝܬ ܙܠܡܐ ܨܕܐ، ܦܝܣ ܩܦܐ ܐܠܦ ܦܐ، ܚܨܦܐ. ܘܩܐ necklace، ܐܗܐ ܬܘܩܢܐ ܕܩܕܠܐ، ܟܐ ܩܪܚ ܗܡܢܝܟܐ. ܘܐ، ܡܘ ܫܡܢ̈ܐ. ܗܡܢܝܟܐ. So ܐܘܐ ܗܘ ܩܪܨܐ ܕܥܒܝܕ ܠܗ ܚܕ ܟܐܪ ܪܒܐ ܪܒܐ ܓܘܪܐ ܥܠ ܕܐܗܐ ܐܚܘܢܢ ܡܢܚܐ ܕܓܘܪܓ ܒܝܬ ܐܬܢܘܣ، ܡܢ ܫܩܠ ܠܗ ܚܕ، ܝܢ ܒܪܝ ܠܗ ܐܗܐ ܬܚܡܢܬܐ ܕܐܬܐ ܕܐܘܡܬܢ ܒܡܘܕܝ ܦܨܠܐ ܓܪܫ ܗܘܐ ܠܗ. ܘܐܕܝܐ ܦܠܛܐ ܒܚܙܝܐ ܝܬܘܢ ܐܬܐ ܕܐܘܡܬܢ ܝܠܗ ܐܗܐ ܟܘܟܒܐ ܕܐܫܘܪ، Star of Ashur، ܒܬܪ ܠܓܕ ܟܠ ܓܒܐ ܐܝܬܠܢ ܙܪܝܪ̈ܐ ܕܝܢܐ ܦܠܛܐ ܡܢܗ. ܐܝܢܐ ܐܢܐ ܬܠܬܐ ܢܗܪ̈ܘܬܐ، ܕܩܠܬ، ܦܘܪܬ ܩܡ ܕܟܠܗ، ܙܘܐ ܘܕܩܠܬ. ܡܝܠܐ ܝܠܗ ܦܪܝܘܬܐ، ܢܗܪܐ ܕܦܘܪܬ، ܦܪܝܘܬܐ. ܦܪܠܓ ܡܢ ܒܬܪ ܡܢܗ ܒܬ ܐܬܐ ܠܗ ܪܢܓܐ ܚܘܪܐ، ܝܠܗ ܙܘܐ، ܘܬܠܬܐ ܝܠܗ ܣܡܘܩܐ، ܕܩܠܬ، ܕܝܗܒܠ ܠܗ ܡܥܢܝܐ ܕܐܝܩܪܐ. ܐܝܩܪܐ، ܦܪܝܘܬܐ. ܚܘܪܐ ܝܠܗ، ܚܕܟܡܐ ܢܝܚܐ ܗܡܙܘܡܐ ܝܘܢ ܩܕ ܝܗܒܢ ܠܘܟܘܢ ܡܥܢܝܐ ܕܐܢܝ ܟܬܝܒ̈ܬܐ ܕܐܬܘܪ̈ܝܐ، ܝܥܢܝ ܐܢܝ ܨܠܡܐ ܕܐܬܘܪ̈ܝܐ ܕܦܝܫܐ ܡܘܚܙܝܐ ܓܘ ܒܝܕܩ ܕܐܬܘܪܝܬܐ، ܩܕ ܐܢܝ ܡܣܠܐ ܟܠܘܟܘܢ ܦܪܡܝܬܘܢ ܠܗܘܢ، ܠܐ ܐܚܟܝ ܒܓܢܘܟܘܢ ܦܪܡܝܬܘܢ ܠܗܘܢ، ܐܝܢܐ ܡܕܥܝܬܘܢ ܠܗܘܢ ܩܐ ܦܪ̈ܨܘܦܐ ܐܚܪ̈ܢܐ ܕܠܐ ܝܢܐ ܒܝܕܥܝܐ ܒܚܒܝܫܬܐ ܕܐܬܐ ܕܐܘܡܬܢ، ܝܢ ܙܐ ܒܪܢܓܐ ܘܡܥܢܝܐ ܕܐܢܝ ܪܢܓܐ ܕܝܢܐ ܦܝܫܐ ܡܘܬܒܐ ܓܘ ܒܝܕܩ ܐܬܘܪܝܬܐ. ܐܢܝ، ܐܗܐ ܨܠܡܐ ܕܚܙܐ ܠܘܟܘܢ، ܕܐܗܐ ܗܡܢܝܟܐ ܐܡܪܚ ܠܗ، ܒܚܙܝܬܘܢ ܦܪܠܓܐ ܐܝܬܢ ܬܡܢܝܐ ܦܠܝܛ̈ܐ. ܬܡܢܝܐ ܦܠܝܛ̈ܐ. ܗܠܒܬ ܐܢܝ ܬܡܢܝܐ ܦܠܝܛ̈ܐ ܕܐܒܗ̈ܬܢ ܩܕܡܝܐ ܡܘܬܒܐ ܓܘ ܕܐܗܐ ܗܡܢܝܟܐ، necklace. ܝܚܟܝ ܡܢ ܕܐܗܐ ܚܒܪܐ ܕܗܡܢܝܟܐ. ܒܚܙܝܬܘܢ ܓܘ ܕܐܗܐ ܗܡܢܝܟܐ ܬܡܢܝܐ ܦܠܝܛ̈ܐ، ܒܗܝ ܥܕܢܐ ܒܪܡܙܐ ܝܗܘܐ ܐܠ، ܐܚܢܢ ܩܐ ܕܐܢܝ ܝܢܐ spheres، ܡܓܠܘܠܐ، ܠܐ؟ Spheres. ܩܐ ܕܐܗܐ ܓܠܘܠܘܬܐ ܕܐܢܝ ܦܠܝܛ̈ܐ ܐܚܢܢ ܟܐ ܩܪܚ ܒܢܕܩܐ. ܒܢܕܩܐ ܡܥܢܝܐ spheres. ܒܢܕܩܐ. ܘܒܢܕܩܐ ܩܕܡܝܐ ܝܠܗ ܣܪܐ، ܦܠܝܛܐ ܕܣܪܐ، ܘܕܬܪܝ ܝܠܗ ܐܫܛܪ، ܣܒܒ ܠܟܠ ܕܐܢܝ planets ܐܒܗ̈ܬܢ ܐܝܬ ܗܘܐ ܠܗܘܢ ܫܡܢ̈ܐ. ܚܕ ܡܢ ܕܝܠܝܬ̈ܐ ܕܐܠܗܐ ܡܘܬܒܐ ܗܘܐ ܠܟܠ ܕܐܢܝ ܬܡܢܝܐ ܦܠܝܛ̈ܐ ܕܒܗܝ ܥܕܢܐ ܝܕܥܝ ܗܘܘ ܠܗܘܢ. ܘܩܕܡܝܐ ܝܗܘܐ ܣܪܐ، ܝܢ ܣܢ، ܬܪܝ ܝܗܘܐ ܐܫܛܪ، ܬܠܬܐ ܝܗܘܐ ܡܪܕܘܟ، ܝܢ ܡܪܣ، ܩܐ ܡܪܣ ܟܐ ܩܪܝ ܗܘܐ ܡܪܕܘܟ، ܚܕ ܦܠܝܛܐ ܣܡܘܩܐ، ܘܦܠܝܛܐ ܕܐܪܒܥܐ ܝܗܘܐ ܒܝܠ، ܝܢ Saturn، ܘܐܚܪܢܐ ܝܗܘܐ ܢܒܘ، ܝܢ Mercury، ܘܕܐܫܬܐ ܝܗܘܐ Jupiter، ܐܒܗ̈ܬܢ ܩܐ Jupiter ܟܐ ܩܪܝ ܗܘܘ ܠܗ ܝܘ، ܝܘ، ܝܘ. ܩܐ ܫܡܫܐ ܝܗܘܐ ܫܡܫ، ܘܩܐ ܕܗܘ ܦܠܝܛܐ ܐܚܪܝܐ ܝܗܘܐ Venus، ܗܘ ܐܝܬ ܗܘܐ ܠܗ ܬܪܝ ܒܢܕܩ̈ܐ، ܣܒܒ ܚܙܝܬܘܢ Venus ܓܘ ܡܬܚܐ ܕ24 ܣܥܬ ܟܐ ܡܒܝܢ ܬܪܝ ܓܗ̈ܐ. ܚܕܐ ܓܗܐ ܡܒܝܢ ܥܕܢܐ ܕܙܪܩܬܐ ܕܫܡܫܐ ܐܡܪܚ ܠܗ ܒܨܦܪܐ، ܘܚܕܐ ܓܗܐ ܡܒܝܢ ܒܪܡܫܐ. So ܐܒܗ̈ܬܢ ܩܕܡܝܐ ܝܗܘܐ number 2. Venus ܐܒܗ̈ܬܢ ܟܐ ܩܪܝ ܗܘܘ ܠܗ ܒܠܬܝ، ܒܠܬܝ. ܣܒܒ ܬܪܝ ܓܗ̈ܐ ܟܐ ܡܒܝܢ ܓܘ ܐܘܦܩܐ ܓܘ ܡܬܚܐ ܕ24 ܣܥܬ، Venus ܟܐ ܡܒܝܢ ܒܨܦܪܐ، ܝܢ ܒܫܗܪ ܩܕܡ ܕܓܠܕܐ، ܒܨܦܪܐ، ܘܚܕܐ ܓܗܐ ܐܚܪܬܐ ܒܣܥܬ ܕܪܡܫܐ. ܐܘܦ ܐܝܐ ܡܦܪܡܢܐ ܩܐ ܕܝܘܟܘܢ. ܪܒܐ ܡܢ ܒܢܝ̈ ܐܘܡܬܢ ܐܬܘܪ̈ܝܐ ܟܐ ܒܩܪܝ ܠܢ ܒܕܐܢܝ ܪܢܓ̈ܐ ܕܝܢܐ ܓܘ ܒܝܬܐ ܕܐܘܡܬܢ. ܩܐ ܓܗܐ ܚܕܬܐ ܒܢ ܡܦܪܡܢ ܩܐ ܕܝܘܟܘܢ. ܒܚܙܝܐ ܝܬܘܢ ܪܘܫܡܐ ܥܠܝܐ ܠܒܝܕܩ ܕܐܘܡܬܢ ܝܠܗ ܪܫ ܐܬܐ ܣܪܓܘܢܝܬܐ ܟܐ ܩܪܚ ܠܗ. ܒܬܪ ܕܐܗܐ ܒܚܙܝܐ ܝܬܘܢ ܨܘܪܬܐ ܕܐܠܗܐ ܐܫܘܪ، ܐܗܐ ܩܪܨܐ ܕܐܫܘܪ ܐܠܗܐ. ܒܬܪ ܕܐܗܐ ܒܚܙܝܐ ܝܬܘܢ ܐܗܐ ܓܠܘܠܬܐ ܓܓܠܐ ܕܫܡܫܐ، ܕܐܪܒܥܐ، ܐܗܐ ܓܓܠܐ ܕܫܡܫܐ ܓܘ ܩܪܨܐ ܐܬܘܪܝܐ ܒܪܡܙܐ ܝܠܗ ܠܐܪܒܥܐ season، ܝܢ ܐܪܒܥܐ ܐܩܡ̈ܐ، ܘܕܐܫܘܪ ܐܠܗܐ ܓܫܘܩܐ ܝܠܗ ܥܠܗ ܝܠܗ ܒܢܝܣܢ، ܒܚܙܝܐ ܝܬܘܢ ܙܪܝܪܗ ܪܒܐ ܒܘܫ ܚܝܠܢܐ ܝܢܐ. ܒܬܪ ܕܐܗܐ ܒܬ ܐܬܐ ܠܗ ܩܝܛܐ، ܠܕܗܘ ܓܒܐ ܐܚܪܢܐ ܝܠܗ ܬܫܪܝܐ، ܒܬܪ ܕܐܗܐ ܣܬܘܐ، ܙܪܝܪ̈ܐ ܕܓܘ ܣܬܘܐ ܝܢܐ ܒܘܫ ܩܠܝܠܐ، ܒܘܫ ܚܕܟܐ ܡܢ ܒܢܝܣܢ. ܘܓܘ ܕܐܢܝ ܓܘܠܦܢ̈ܐ ܒܚܙܝܬܘܢ ܦܝܫܐ ܝܢܐ ܦܘܠܝܐ ܠܫܒܥܐ، ܐܝܢܐ ܫܒܥܐ ܦܠܝܬܐ ܕܚܕ ܫܒܘܥܐ، ܘܐܗܐ ܠܒܝܫܬܐ ܕܐܫܘܪ ܐܠܗܐ، ܐܡܪܚ ܠܗ ܬܢܘܪܐ ܕܝܗ، ܦܘܠܝܬܐ ܝܠܗ ܠ12 ܦܠܝܬܐ، ܒܡܥܢܝܐ ܝܠܗ 12 ܝܪ̈ܚܐ ܕܫܢܬܐ. So، ܐܪܒܥܐ ܐܩܡ̈ܐ، ܝܢ season، four seasons، ܫܒܥܐ ܝܘܡܢ̈ܐ ܕܫܒܘܥܐ، 12 ܝܪ̈ܚܐ ܕܫܢܬܐ. ܘܐܗܐ ܩܫܬܐ ܕܐܫܘܪ ܐܠܗܐ ܕܝܠܗ ܓܪܝܫܗ، ܝܠܗ ܩܘܠܐ ܕܐܠܗܐ ܥܡ ܒܪܢܫܐ، ܗܪ ܗܘ ܩܘܠܐ ܕܐܠܗܐ ܝܗܒܠܗ ܩܐ ܢܘܚ ܘܒܢܘܢ̈ܗ ܘܒܟܬܬܝܗܝ، ܐܝܡܢ ܨܠܐ ܠܗܘܢ ܡܢ ܩܒܘܬܐ، ark، ܚܙܐ ܠܗܘܢ ܐܗܐ ܩܫܬܐ ܕܡܪܢ، ܐܗܐ rainbow ܓܘ ܫܡܝܐ، ܠܒܗ ܦܩܝܠܗ. ܐܡܝܪܗ ܐܗܐ ܡܘܕܝ ܝܠܗ؟ ܐܬܐ ܠܗ ܐܠܗܐ ܐܡܝܪܗ ܩܐ ܢܘܚ ܘܩܐ ܒܢܘܢ̈ܗ، ܐܡܝܪܗ ܠܐ ܙܕܥܬ، ܠܐ ܙܕܥܬ، ܐܗܐ ܝܠܗ ܩܫܬܐ ܕܝܝ. ܓܘ ܐܘܪܝܬܐ ܦܝܫܬܐ ܝܠܗ ܟܬܝܒܬܐ ܩܕ ܐܠܗܐ ܐܡܪܐ ܐܗܐ ܩܫܬܝ. ܐܚܢܢ ܐܬܘܪ̈ܝܐ ܝܘܚ ܐܢ ܩܕܡܐ ܓܘ ܕܘܢܝܐ ܕܩܪܚ ܠܗ ܩܫܬܐ ܕܡܪܢ، ܝܢ ܩܫܬܐ ܕܐܠܗܐ. ܢܘܟܪ̈ܝܐ ܩܪܝ ܠܗ ܒܫܡܢ̈ܐ قوس قزح ܩܪܝ ܠܗ ܥܪܒܝܐ، ܗܕܟܐ ܩܪܝ ܠܗ قوس قزح. ܐܡܪܝܟܝ̈ܐ ܘܠܬܝܢܝ̈ܐ ܘܐܢܓܠܝܫܝ̈ܐ ܩܪܝ ܠܗ rainbow. Rainbow ܝܥܢܝ ܡܘܕܝ؟ ܝܥܢܝ ܩܫܬܐ ܕܡܛܪܐ، ܚܕ ܡܦܪܡܬܐ ܪܒܐ ܚܠܛܐ. ܐܚܟܝ ܐܚܢܢ ܐܬܘܪ̈ܝܐ ܩܪܚ ܠܗ ܩܫܬܐ ܕܡܪܢ، ܝܢ ܩܫܬܐ ܕܐܠܗܐ. ܣܒܒ ܐܠܗܐ ܒܓܢܗ ܩܐ ܢܘܚ ܐܡܝܪܗ ܐܗܐ ܩܫܬܝ ܝܠܗ. ܐܗܐ ܩܫܬܝ ܝܠܗ، ܐܗܐ ܝܠܗ بمثابة ܒܫܘܦܐ ܕܚܕ ܩܘܠܐ، covenant، ܐܢܐ ܡܬܘܒܐ ܒܝܠܝ ܘܒܝܠܘܟܘܢ ܩܕ ܡܘܕܝ ܝܘܡ ܒܬܪܗ ܥܠ ܦܬܐ ܕܐܗܐ ܦܠܝܛܐ ܕܐܪܥܐ ܠܐ ܗܘܐ ܛܘܦܢܐ. ܘܗܠ ܐܕܝܐ ܡܢܬܐ ܡܪܝܐ، ܒܣܝܡܐ، ܗܐ ܡܢ ܥܕܢܐ ܕܢܘܚ ܘܗܠ ܐܕܝܐ ܠܝܬܢ ܗܘܝܐ ܚܕ ܛܘܦܢܐ ܡܐܟ ܕܗܘ ܛܘܦܢܐ ܐܬܐ ܠܗ ܡܢ ܡܕܢܚܐ، ܡܢ أنتاركتيكا، ܘܫܦܚ ܠܗ ܓܘ ܐܬܪܐ ܕܒܝܬ ܢܗܪܝܢ. So ܒܚܙܝܬܘܢ ܟܠܗ ܐܗܐ ܩܪܨܐ ܐܝܬ ܠܗ ܡܥܢܝܐ. ܡܥܢܝܐ ܝܠܗ ܡܥܢܝܐ ܐܠܗܝܐ. ܒܕܗܘ ܐܠܗܐ ܫܪܝܪܐ، ܐܠܗܐ ܐܚܝܕ ܟܠ، ܐܒܗ̈ܬܢ ܩܪܐ ܠܗܘܢ ܐܫܘܪ ܫܡܗ. ܗܪ ܗܘ ܐܠܗܐ ܕܗܕܝܐ ܐܚܢܢ ܒܣܓܕܚ ܐܠܗ، ܐܗܐ ܪܘܫܡܐ ܕܝܗ ܝܠܗ. ܕܡܦܪܘܡܐ ܝܠܗ ܩܕ ܗܘ ܐܠܗܐ ܒܪܝܐ ܠܗ ܐܢܐ ܐܪܒܥܐ ܐܩܡ̈ܐ ܕܫܢܬܐ، ܐܢܐ ܫܒܥܐ ܝܘܡܢ̈ܐ ܕܫܒܘܥܐ، 12 ܝܪ̈ܚܐ ܕܫܢܬܐ. ܘܒܚܙܝܐ ܝܬܘܢ ܐܗܐ ܕܘܢܝܐ ܝܠܗ ܕܫܡܫܐ، ܕܘܢܝܐ ܦܝܫܬܐ ܝܠܗ ܡܘܬܒܬܐ ܥܠ ܫܡܫܐ، ܙܪܥ ܫܡܫܐ. ܒܚܙܝܐ ܝܬܘܢ ܓܪܘܡܐ ܕܐܪܥܐ ܓܢܝܐ ܝܠܗ ܠܚܕ ܓܒܐ، ܠܓܒܐ ܕܣܡܠܐ، axis ܕܐܗܐ ܦܠܝܛܐ ܕܝܢ ܓܢܝܐ ܝܠܗ، ܠܐ ܝܠܗ ܕܘܙ ܡܢ ܠܥܠ ܠܬܚܬ، ܚܕ ܣܪܛܐ ܕܘܙ. ܠܐ، ܓܢܝܐ ܝܠܗ ܠܐܝܕܐ ܕܣܡܠܐ ܚܕܟܐ. ܐܚܢܢ ܩܐ ܕܐܗܐ axis ܕܐܪܥܐ ܟܐ ܩܪܚ ܓܪܘܡܐ. ܘܐܗܐ ܦܠܝܛܐ ܕܝܢ ܕܐ، ܕܘܢܝܐ ܕܝܢ ܐܗܐ ܦܠܝܛܐ ܠܐ ܝܠܗ ܝܬܝܒܐ ܒܪܫ ܓܢܗ ܕܘܙ. ܓܢܝܬܐ ܝܠܗ. ܝܥܢܝ ܐܪܥܐ ܕܝܢ ܓܢܝܬܐ ܝܠܗ ܠܓܢܗ، ܠܓܒܐ ܕܣܡܠܐ. ܘܐܝܐ ܒܚܙܝܐ ܝܬܘܢ ܓܘ ܕܐܗܐ ܩܪܨܐ، ܐܗܐ ܓܪܘܡܐ ܕܐܒܗ̈ܬܢ ܓܪܝܫܘ ܝܢܐ. So ܡܢܝ ܝܠܗ ܚܕ ܥܕܢܐ ܕܦܠܛ ܐܡܪ ܠܐ، ܗܕܟܐ ܠܐ ܝܠܗ، ܗܕܟܐ ܝܠܗ. ܗܕܟܐ ܝܠܗ. ܐܗܐ ܝܠܗ ܡܦܪܡܬܐ ܫܪܝܪܬܐ ܕܐܗܐ ܩܪܨܐ ܕܐܠܗܐ. ܐܠܗܐ ܐܚܝܕ ܟܠ، ܐܠܗܐ ܫܪܝܪܐ. ܐܒܗ̈ܬܢ ܒܚܙܝܐ ܝܬܘܢ ܡܘܬܒܐ ܐܗܐ ܩܪܨܐ ܓܘ ܐܬܐ ܕܐܘܡܬܐ ܕܝܢ. ܘܗܕܝܐ ܝܠܗ ܓܘ ܐܬܐ ܝܢ ܒܝܕܩ ܕܐܬܘܪ̈ܝܐ ܕܩܐܡ. ܐܚܪܢܐ ܠܐ ܫܡܥ ܡܘܕܝ ܝܘܡ ܒܬܪ ܡܣܠܐ ܐܚܪܢܐ. ܡܦܪܡܝܬܐ ܐܚܪܢܐ ܕmumbo jumbo. ܩܪܢܘܟܘܢ ܚܕܟܡܐ ܡܢ ܟܬܝܒ̈ܬܐ ܕܐܚܘܢܢ ܡܢܚܐ ܕܪܒܝ ܛܘܒܝܐ ܓܝܘܪܓܝܣ. ܪܒܐ ܪܒܐ ܫܢ̈ܐ ܡܢ ܩܕܡ ܐܕܝܐ ܟܬܒ ܠܗ ܚܕ مقالة ܒܘܬ ܐܬܐ ܕܐܘܡܬܢ. ܕܐܟܝ ܐܗܐ ܐܬܐ ܕܐܘܡܬܢ ܓܪܓ ܝܗܒܚ ܠܗ ܪܘܡܪܡܐ، ܡܬܚ ܐܝܩܪܐ ܐܠܗ. ܘܐܝܡܢ ܡܥܒܘܪܐ ܝܘܚ ܓܘ ܚܕ ܙܘܝܚܐ، ܕܐܟܝ ܩܒܠܚ ܠܗ ܒܫܝܢܐ. ܐܗܐ ܐܬܐ ܕܐܘܡܬܢ ܕܐܟܝ ܦܝܫܐ ܬܠܝܬܐ ܥܠ ܓܘܕܐ، ܝܢ ܥܠ ܕܐܗܐ flag، staff ܒܩܪܢ ܐܗܐ ܩܝܣܐ ܕܡܬܚ ܠܗ ܐܠܗ. ܘܢܘܩܙ̈ܐ ܐܚܪ̈ܢܐ ܐܢܢܩܝ̈ܐ. ܩܐ ܛܘܦܣܐ ܐܝܡܢ ܐܬܐ ܕܐܘܡܬܢ ܒܠܝܐ ܝܠܗ، ܫܚܬܘܢܐ ܝܠܗ، ܓܪܓ ܠܐ ܗܕܟܐ ܦܝܫܐ ܡܘܚܪܒܬܐ ܘܪܘܦܝܬܐ ܠܒܕܪ. ܠܐ، ܐܝܬܠܗ flag، ܐܝܬܠܗ ܐܘܪܚܐ ܕܓܢܗ ܩܕ ܦܪܩܬ ܡܢܗ. ܟܠ ܐܢܐ ܢܘܩܙ̈ܐ ܐܚܘܢܢ ܪܒܝ ܛܘܒܝܐ ܓܝܘܪܓܝܣ ܒܟܬܒܐ ܝܠܗ ܩܐ ܕܝܢ. ܐܟܐ ܣܦܪܐ ܕܝܗ ܕܐܘܡܬܢ، ܓܘ ܕܐܗܐ مقالة ܝܠܗ ܚܕ ܕܘܙ ܚܕ ܕܫܢܐ، ܪܒܝ ܛܘܒܝܐ ܓܝܘܪܓܝܣ ܝܗܒܐ ܠܗ ܩܐ ܐܘܡܬܐ ܐܬܘܪܝܬܐ ܕܡܦܪܘܡܐ ܝܠܗ ܕܐܟܝ ܐܬܐ ܕܐܘܡܬܢ ܐܝܩܪܐ ܦܐܫ ܡܘܬܒܐ ܠܗ. ܩܪܢ ܚܕ ܟܡܐ ܡܠܘܐܐ ܡܢ ܕܐܗܐ مقالة. ܒܐܡܪܐ ܝܠܗ ܐܬܐ ܐܫܘܪܝܬܐ ܝܠܗ ܚܒܝܫܬܐ ܡܢ ܚܕ ܓܓܠܐ ܕܫܡܫܐ ܕܓܘܢܗ ܝܠܗ ܕܗܒܢܝܐ، ܗܢܘ ܕܝܢ ܐܝܟ ܓܘܢܐ ܕܠܗܒܐ ܕܢܘܪܐ، ܕܒܫܚܘܢܬܐ ܒܪܝܐ ܝܠܗ ܚܝܘܬܐ ܓܘ ܣܘܩܣܐ ܚܝܐ ܕܦܬܐ ܕܐܪܥܐ. ܐܪܒܥܐ ܦܪ̈ܥܐ ܐܝܟ ܟܘܟܒ̈ܐ ܝܢܐ ܢܝܫܢܩܐ ܕܐܪܒܥܐ ܣܗܡ̈ܐ ܕܓܡܝܪܢܐ ܕܡܕܢܚܐ: ܡܥܪܒܐ، ܓܪܒܝܐ، ܬܝܡܢܐ، ܐܢܐ ܓܘ ܟܘܟܒܐ ܕܐܫܘܪ ܕܝܠܗ ܦܝܦܠܓܐ ܕܐܬܐ ܕܐܘܡܬܢ. ܒܚܙܝܬܘܢ ܐܪܒܥܐ ܓܒܢ̈ܐ ܒܪܡܙܐ ܝܢܐ ܠܡܥܪܒܐ، ܬܝܡܢܐ، ܡܕܢܚܐ، ܡܥܪܒܐ، ܩܪܚ ܠܗ ܟܘܟܒܐ ܕܐܫܘܪ، Star of Ashur. ܕܒܬܪ ܠܗ ܝܢܐ ܪܡܙܐ ܕܐܢܝ ܬܠܬܐ ܢܗܪ̈ܘܬܐ ܓܘ ܐܬܪܐ ܕܒܝܬ ܢܗܪܝܢ. ܒܐܡܪܐ ܐܪܒܥܐ ܦܪ̈ܥܐ ܐܝܟ ܟܘܟܒ̈ܐ ܝܢܐ ܢܝܫܢܩܐ ܕܐܪܒܥܐ ܣܗܡ̈ܐ ܕܓܒܢ̈ܐ ܕܡܕܢܚܐ، ܡܥܪܒܐ، ܓܪܒܝܐ ܘܬܝܡܢܐ، ܓܘܢܗ ܝܠܗ ܡܝܠܐ ܫܡܝܢܝܐ، ܢܝܫܢܩܐ ܕܚܕܘܬܐ. ܢܝܫܢܩܐ ܕܚܕܘܬܐ. ܦܐܘܐ ܒܠܟܠ ܣܗܡܐ ܟܕ ܡܢ ܟܢܘܢܐ ܝܢ ܩܢܛܪܘܢ، ܗܘ ܟܬܝܒ ܠܗ ܡܢ ܩܢܛܪܘܢ، ܐܢܐ ܐܡܪܢ ܟܢܘܢܐ، ܟܢܘܢܐ ܦܪܣܐ ܝܢܐ ܠܓܒܢ̈ܐ. ܐܝܬܠܗܘܢ ܡܥܢܝܐ ܕܢܗܪ̈ܘܬܐ ܕܦܘܪܬ، ܙܘܐ ܘܕܩܠܬ. ܗܘ ܕܓܘܢܗ ܝܠܗ ܡܝܠܐ ܘܥܠܠ ܡܢ ܐܚܪ̈ܢܐ ܦܐܘܢ̈ܐ. ܝܢ ܦܐܘܐ ܕܢܗܪܐ ܕܦܘܪܬ ܝܠܗ ܡܝܠܐ، ܓܪܓ ܗܘܐ ܥܠܠ. ܠܐ ܗܘܐ ܠܬܚܬ ܣܡܘܩܐ ܥܠܠ. ܡܝܠܐ ܓܪܓ ܗܘܐ ܥܠܠ. ܝܠܗ ܢܗܪܐ ܕܦܘܪܬ، ܝܠܗ ܢܝܫܢܩܐ ܕܦܪܝܘܬܐ. ܒܥܝܬ ܗܡܙܡܢ ܦܪܬ ܝܠܗ ܥܩܪܐ ܕܦܪܝܘܬܐ ܠܡܪܙܐ ܕܢܗܪܐ ܕܦܘܪܬ ܕܙܪܘܥܬܐ. ܘܪܒܐ ܡܬܘܬ̈ܐ ܟܐ ܫܩܠܝ ܝܘܬܪܢܐ ܡܢ ܡܝܘܗ. ܓܘܢܐ ܚܘܪܐ ܝܠܗ ܢܗܪܐ ܕܙܘܐ، ܕܝܠܗ ܢܝܫܢܩܐ ܕܨܦܝܘܬܐ ܘܕܟܝܘܬܐ ܘܫܠܡܐ، ܕܡܝܘܗ ܨܦܝܐ ܝܢܐ ܘܝܠܗ ܒܨܪܐ ܦܘܪܬ ܘܕܩܠܬ ܠܚܕܕܐ. ܘܓܘܢܐ ܣܡܘܩܐ ܕܝܠܗ ܓܘܢܐ ܕܕܡܐ، ܘܝܠܗ ܠܬܚܬ ܡܢ ܐܚܪ̈ܢܐ ܦܐܘܢ̈ܐ ܕܢܗܪ̈ܘܬܐ، ܝܠܗ ܢܝܫܢܩܐ ܕܐܝܩܪܐ. ܒܥܝܬ ܕܩܠܬ ܝܠܗ ܚܕ ܢܗܪܐ ܚܪܘܦܐ ܘܪܒܐ ܕܡܐ ܬܦܝܚܐ ܝܠܗ ܓܘܗ. ܚܕ ܡܥܢܝܐ ܐܚܪܢܐ ܕܐܢܐ ܙܘܠܠܐ ܕܢܗܪ̈ܘܬܐ ܕܝܢܐ ܦܪܝܣܐ ܡܢ ܟܢܘܢܐ ܝܢ ܩܢܛܪܘܢ ܐܪܒܥܐ ܓܒܢ̈ܐ، ܝܠܗ ܕܐܚܢܢ ܗܕܡ̈ܐ ܕܐܘܡܬܐ ܦܪܝܣܐ ܝܘܚ ܡܢ ܟܢܘܢܐ ܠܐܪܒܥܐ ܦܢܝܬ̈ܐ ܕܒܪܝܬܐ، ܒܗܝܒܝ ܕܚܕ ܝܘܡܐ ܗܪ ܒܗܝ ܐܘܪܚܐ ܒܬ ܕܥܪܚ ܠܐܬܪܢ. ܐܗܐ ܡܥܢܝܐ ܕܗܝ مسألة ܗܢܐ ܡܢܝ ܝܠܗ. ܝܢ ܚܕ ܡܥܢܝܐ ܐܚܪܢܐ ܕܐܢܐ ܐܪܒܥܐ ܦܐܘܢ̈ܐ ܝܠܗ ܩܕ ܐܚܢܢ ܐܘܡܬܐ ܐܬܘܪܝܬܐ، ܗܕܡ̈ܐ ܕܐܘܡܬܐ ܒܘܪܒܙܐ ܝܘܚ ܠܐܪܒܥܐ ܦܢܝܬ̈ܐ ܕܕܘܢܝܐ، ܚܕ ܝܘܡܐ ܕܐܬܝܐ ܒܬ ܩܕܚ ܒܚܕܕܐ ܓܘ ܐܬܪܐ ܕܐܒܗ̈ܬܢ، إن شاء الله. ܥܠܠ ܡܢ ܓܓܠܐ ܕܫܡܫܐ ܝܠܗ ܨܘܪܬܐ ܕܐܠܗܐ ܐܫܘܪ، ܒܝܕ ܓܝܪܐ، ܒܝܕ ܩܫܬܐ، ܒܢܛܪܐ ܠܐܬܪܐ ܘܐܬܐ ܕܐܘܡܬܐ ܬܚܘܬ ܐܬܐ. ܥܠ ܩܝܣܐ ܕܢܛܪܬܐ ܕܐܬܐ ܝܠܗ ܪܘܫܡܐ ܕܐܬܐ ܕܣܪܓܘܢ ܩܕܡܝܐ، ܗܘ ܕܫܘܬܐܣ ܠܗ ܠܡܠܟ ܡܠܟܘܬܐ ܕܐܬܘܪ، ܘܗܝ ܟܠ ܥܕܢܐ ܟܐ ܗܘܝܐ ܗܘܐ ܠܟܣ ܡܠܟܐ ܟܕ ܪܒ ܚܝܠܐ، ܡܢ ܪܚܩܐ ܒܓܫܩܬܐ ܝܕܥܝ ܗܘܐ ܡܠܟܐ ܐܝܟܐ ܝܠܗ ܘܕܐܟܝ ܝܠܗ ܐܝܟܢܝܘܬܗ ܘܡܘܕܝ ܝܢܐ ܦܘܩܕܢ̈ܗ. ܐܝܡܢ ܐܗܐ ܪܘܫܡܐ ܕܐܬܐ ܣܪܓܘܢܝܬܐ ܡܬܬ ܗܘܐ ܠܗ ܠflagstaff، ܐܗܐ ܩܝܣܐ، ܩܕ ܪܒ ܚܝܠܐ ܕܐܬܘܪ̈ܝܐ ܝܕܥܝ ܗܘܐ ܐܝܟܐ ܝܠܗ ܡܠܟܐ ܐܬܘܪܝܐ. ܣܒܒ ܐܝܬ ܗܘܐ ܪܒܐ flags، ܐܢܐ ܩܪܨܐ ܕܐܫܘܪ ܐܠܗܐ. ܐܝܡܢ ܚܙܝ ܗܘܐ ܠܗ ܐܗܐ ܐܬܐ ܣܪܓܘܢܝܬܐ ܡܘܬܒܬܐ ܠܕܗܘ flagstaff، ܠܕܗܘ ܩܝܣܐ، ܝܕܥܝ ܗܘܐ ܡܠܟܐ ܐܬܘܪܝܐ ܬܡܐ ܝܠܗ. ܝܥܢܝ ܓܘ ܚܩܠܐ ܕܦܠܫܐ ܝܢ ܕܘܟܢ̈ܐ ܐܚܪ̈ܢܐ. ܣܒܒ ܡܘܬܒܐ ܒܥܝܢ ܡܬܢܝܬܐ ܠܕܐܗܐ ܢܘܩܙܐ ܐܨܠܝܐ. ܐܗܐ ܐܡܪܚ ܠܗ ܩܪܨܐ، ܐܡܪܚ ܠܗ ܐܗܐ ܨܠܡܐ ܒܘܫ ܕܘܙ، ܕܐܬܐ ܣܪܓܘܢܝܬܐ ܕܡܘܚܙܐ ܠܝ ܩܐ ܕܝܘܟܘܢ، ܝܐ ܐܚܟܝ ܡܘܬܒܐ ܠܕܗܝ flag، ܐܝܟܐ ܕܡܠܟܐ ܐܬܘܪܝܐ ܓܘ ܗܘܐ. ܒܐܡܪܐ ܥܠ ܩܝܣܐ ܕܢܛܪܬܐ ܕܐܬܐ ܝܠܗ ܪܘܫܡܐ ܕܐܬܐ ܕܣܪܓܘܢ ܩܕܡܝܐ، ܗܘ ܕܫܘܬܐܣ ܠܗ ܠܐܡܦܪܛܘܪܘܬܐ، ܝܥܢܝ ܡܠܟ ܡܠܟܘܬܐ ܕܐܬܘܪ، ܘܗܝ ܟܠ ܥܕܢܐ ܟܐ ܗܘܝܐ ܗܘܐ ܠܟܣ ܡܠܟܐ ܟܕ ܪܒ ܚܝܠܐ ܡܢ ܪܚܩܐ، ܒܓܫܩܬܐ ܝܕܥܝ ܗܘܘ ܡܠܟܐ ܐܝܟܐ ܝܠܗ ܘܕܐܟܝ ܝܠܗ ܟܢܝܘܬܗ، ܡܘܕܝ ܝܢܐ ܦܘܩܕܢ̈ܗ. ܐܬܐ ܕܐܬܘܪ، ܪܘܫܡܐ ܥܠܝܐ، ܪܫ ܐܬܐ ܣܪܓܘܢܝܬܐ، ܒܬܪ ܕܐܗܐ ܨܘܪܬܐ ܕܐܠܗܐ ܐܫܘܪ ܪܒܐ، ܡܬܚܐ ܩܫܬܐ ܓܘ ܪܩܝܥܐ، ܒܬܪ ܕܐܗܐ ܓܓܠܐ ܕܫܡܫܐ، ܬܠܝܬܝ ܓܘܢ̈ܐ ܡܚܙܘܝܐ ܠܬܠܬܐ ܢܪ̈ܘܬܐ، ܡܝܠܐ ܝܠܗ ܦܪܝܘܬܐ، ܚܘܪܐ ܝܠܗ ܫܠܡܐ، ܣܡܘܩܐ ܝܠܗ ܐܝܩܪܐ. ܒܬܪ ܕܐܗܐ ܚܘܬ ܟܘܢܝܐ ܕܡܪܡܬܐ ܕܐܬܐ ܝܢ ܒܝܕܩ. ܡܢܚܐ ܕܪܒܝ ܛܘܒܝܐ ܓܝܘܪܓܝܣ ܒܐܡܪܐ ܝܠܗ ܐܬܐ ܕܚܕܐ ܐܘܡܬܐ ܠܙܡ ܐܡܝܢܐܝܬ ܦܝܫܐ ܡܘܪܡܬܐ ܠܥܠܠ ܘܗܘܝܐ ܚܪܬܐ، ܠܐ ܗܘܝܐ ܦܫܩܬܐ ܝܢ ܐܘܦܩܝܬܐ. ܦܪܨܘܦܐ ܕܟܐ ܛܥܢ ܠܐܬܐ ܦܝܫܐ ܝܠܗ ܩܪܝܐ ܡܪܡܢܐ ܕܐܬܐ. ܦܝܫܐ ܝܠܗ ܩܪܝܐ ܡܪܡܢܐ ܕܐܬܐ. ܒܚܠܛܐ. ܐܢܐ ܒܪ ܥܝܢܝ ܒܥܝܢ ܡܬܢ ܠܗܘܢ ܥܝܢܢ ܩܕ ܐܢܐ ܐܬܘܬ̈ܐ ܒܘܫ ܚܙܚ ܠܗܘܢ ܓܪܘܣܐ. ܦܪܨܘܦܐ ܕܟܐ ܛܥܢ ܠܐܬܐ ܦܝܫܐ ܝܠܗ ܩܪܝܐ ܡܪܡܢܐ ܕܐܬܐ. ܡܪܡܢܐ ܕܐܬܐ ܠܙܡ ܠܐ ܡܟܠܝܠܗ ܒܪܩܘܒܠ ܕܩܝܣܐ ܕܓܢܗ، ܘܠܐ ܙܐ ܕܩܪܐ ܥܠ ܐܪܥܐ، ܟܠ ܐܝܡܢ ܕܡܟܘܦܐ ܝܠܗ ܠܥܒܪܐ ܓܘ ܬܪܥܐ. ܢܛܘܪܐ ܕܐܬܐ، ܐܢܝ ܕܓܘ ܓܝܣܐ ܘܫܘܬܐܣܐ ܐܘܡܬܢܝܐ ܥܝܕܐܝܬ ܟܐ ܗܘܝ ܒܚܒܫܐ ܡܢ ܐܪܒܥܐ ܦܪ̈ܨܘܦܐ. ܚܕ ܡܪܡܢܐ ܕܐܬܐ، ܬܪܝ ܢܛܘܪ̈ܐ ܕܐܬܐ، ܚܕ ܡܪܡܢܐ ܕܐܬܐ ܕܝܠܢܝܬܐ ܕܫܘܬܐܣܐ. ܡܪܡܢܐ ܕܐܬܐ ܐܘܡܬܢܝܬܐ ܠܙܡ ܕܐܙܠ ܡܢ ܝܡܝܢܐ ܕܡܪܡܢܐ ܕܐܬܐ ܐܚܪܬܐ، ܕܠܐ ܦܐܫ ܕܒܝܩܐ ܩܡ ܦܬܗ. ܢܛܘܪܐ ܠܙܡ ܕܐܙܠܝ ܡܢ ܕܦܢܬܐ ܕܬܪܝ ܦܪ̈ܨܘܦܐ ܡܪ̈ܡܢܐ ܕܐܢܝ ܬܪܝ ܐܬ̈ܐ. ܓܘ ܪܒܐ ܡܢ ܫܘܬܐܣ̈ܐ ܠܐ ܓܝܣܝ̈ܐ، ܡܪܡܢܐ ܘܢܛܘܪܐ ܕܐܬܐ ܒܚܒܫܐ ܝܢܐ ܡܢ ܬܠܬܐ ܦܪ̈ܨܘܦܐ. ܚܕ ܡܪܡܢܐ ܕܐܬܐ، ܬܪܝ ܢܛܘܪ̈ܐ ܕܐܬܐ، ممكن ܙܐ ܢܛܘܪܐ ܕܐܬܐ ܗܘܝ ܓܘܓܒܢܐ. ܐܝܡܢ ܕܚܕ ܐܬܐ ܦܝܫܐ ܝܠܗ ܠܘܒܠܬܐ ܓܘ ܐܘܢܐ، ܠܟܣ ܚܕ ܟܢܫܐ ܝܢ ܥܠܡܐ، ܟܠ ܚܕ ܐܘܪܙܐ ܝܢ ܚܕܐ ܢܩܒܐ ܝܢ ܢܫܐ ܓܘ ܐܘܢܐ ܠܙܡ ܟܠܝ ܥܠ ܐܩܠܬ̈ܐ ܘܦܬܗ ܗܘܝܐ ܒܪܩܘܒܠ ܒܝܡܐ ܝܢ ܬܪܘܢܘܣ، ܘܡܪܡܢܐ ܕܐܬܐ ܠܙܡ ܕܐܙܠ ܠܩܕܡܐ ܥܡ ܢܛܘܪ̈ܐ ܟܕ ܦܬܗ ܒܪܩܘܒܠ ܕܟܢܫܐ ܝܢ ܥܠܡܐ. ܢܛܘܪ̈ܐ ܟܠܝ ܒܕܦܢܬܗ ܟܕ ܗܘ ܡܬܘܝܐ ܠܐܬܐ ܒܕܘܟܬܗ. ܓܘ ܚܕ ܙܘܝܚܐ، ܐܝܡܢ ܕܐܬܐ ܐܘܡܬܢܝܬܐ ܦܝܫܐ ܠܘܒܠܬܐ، ܠܙܡ ܐܬ̈ܐ ܐܚܪ̈ܢܐ ܗܘܝ ܥܡܗ. ܐܝ ܠܙܡ ܗܘܝܐ ܐܡܝܢܐܝܬ ܠܕܪܥܢܐ ܕܝܡܝܢܐ. ܕܪܥܢܐ ܕܝܡܝܢܐ. ܐܝ ܐܡܝܪܘܢ ܩܐ ܕܝܘܟܘܢ ܪܒܐ ܓܗ̈ܐ. ܐܝܡܢ ܐܬܐ ܡܬܘܝܬܐ ܠܒܝܡܐ، ܗܘ ܦܪܨܘܦܐ ܕܝܠܗ ܟܠܝܐ ܬܡܐ ܓܫܘܩܐ ܠܥܠܡܐ، ܐܬܐ ܕܐܘܡܬܐ ܐܬܘܪܝܬܐ ܓܪܓ ܦܝܫܐ ܡܘܬܒܬܐ ܠܝܡܝܢܐ، right hand. ܡܐܟ ܐܬܐ ܕܐܡܪܝܟܐ. ܐܬܐ ܕܐܡܪܝܟܐ، ܐܢ ܡܬܬ ܠܗ ܠܐܝܕܘܟ ܣܡܠܐ، left، ܠܐ ܩܒܠܝ ܠܗ. ܐܬܐ ܕܐܡܪܝܟܐ ܗܡܫܐ ܓܪܓ ܗܘܝܐ، ܗܘ ܦܪܨܘܦܐ ܕܝܠܗ ܗܡܙܘܡܐ ܠܒܝܡܐ ܕܝܠܗ ܓܫܘܩܐ ܠܥܠܡܐ، ܐܬܐ ܐܡܪܝܟܝܬܐ ܓܪܓ ܐܡܝܢܐܝܬ ܗܘܝܐ ܠܐܝܕܐ ܕܝܡܝܢܐ، right hand. ܐܘܦ ܐܬܐ ܐܬܘܪܝܬܐ. ܐܕܝܐ ܐܝܡܢ ܡܬܘܝܐ ܐܬܐ ܐܬܘܪܝܬܐ ܘܐܬܐ ܕܐܡܪܝܟܐ ܓܪܓ ܗܘܝ ܠܕܦܢܐ ܕܐܘܕܠܐ. ܬܪܘܢܬܐ ܠܝܡܝܢܐ. ܩܕܡܝܬ ܟܠܗ ܐܬܐ ܐܡܪܝܟܝܬܐ ܒܬ ܗܘܝܐ ܠܐܝܕܐ ܕܝܡܝܢܐ ܕܗܘ ܒܪܢܫܐ، ܐܬܐ ܐܬܘܪܝܬܐ ܒܬ ܗܘܝܐ ܠܕܐܗܐ ܓܒܐ ܐܚܪܢܐ، ܣܡܠܐ ܕܝܗ. ܐܝܢܐ ܬܪܘܢܬܐ ܝܢܐ ܠܐܝܕܐ ܕܝܡܝܢܐ ܕܗܘ ܦܪܨܘܦܐ. ܓܘ ܥܕܬܐ ܕܥܕܬܐ ܕܡܕܢܚܐ ܕܐܬܘܪܝܐ ܚܕܟܡܐ ܡܢ ܚܙܢ ܠܐ ܢܛܪܝ ܠܗ ܐܗܐ ܪܝܙܐ. ܚܙܝܬ ܠܗ ܐܝܡܢ ܥܒܪܬ ܓܘ ܥܘܡܪ̈ܢܐ ܕܐܬܘܪ̈ܝܐ، ܐܝܡܢ ܩܫܐ ܟܠܝܐ ܝܠܗ ܝܢ ܐܦܣܩܘܦܐ ܗܡܙܘܡܐ ܝܠܗ، ܒܚܙܝܬ ܠܗ ܐܬܐ ܕܐܡܪܝܟܐ ܡܘܬܒܐ ܝܢܐ ܠܐܝܕܐ ܕܝܡܝܢܐ، ܐܝܢܐ ܐܬܐ ܕܥܕܬܐ ܘܐܬܐ ܐܬܘܪܝܬܐ ܡܘܬܒܐ ܝܢܐ ܠܐܝܕܐ ܕܣܡܠܐ. ܠܐ، ܐܟܐ ܚܠܛܐ ܓܘܪܐ ܝܠܗ. ܓܘ ܕܐܗܐ ܪܘܡܪܡܐ ܕܡܬܝܬܐ ܪܘܡܪܡܐ ܠܐܬܐ ܕܐܘܡܬܢ. ܓܪܓ ܐܬܐ ܐܬܘܪܝܬܐ ܦܝܫܐ ܫܩܠܬܐ ܡܢ ܣܡܠܐ، ܡܘܬܒܬܐ ܠܕܦܢܐ ܕܐܬܐ ܕܐܡܪܝܟܐ. ܐܢܐ ܐܬ̈ܐ ܝܢܐ ܐܬܪܢܝܐ. ܐܬܐ ܕܥܕܬܐ ܓܪܓ ܗܘܝܐ ܒܢܘܫܗ، ܠܐܝܕܐ ܕܣܡܠܐ. ܬܪܘܢܬܐ ܐܢܐ ܐܬ̈ܐ، ܐܢ ܗܘܝ ܕܥܝܪܩ، ܐܢ ܗܘܝ ܕܐܝܪܢ، ܬܘܝ ܕܐܡܪܝܟܐ، ܐܢܝ ܓܪܓ ܦܝܫܝ ܡܘܬܒܐ ܠܐܝܕܐ ܕܝܡܝܢܐ، ܠܕܦܢܗ ܗܘܝܐ ܐܬܐ ܕܐܘܡܬܐ ܐܫܘܪܝܬܐ. So ܡܢ ܚܕ ܢܘܟܪܝܐ ܒܕܐܗܐ ܕܐܢ ܡܣܠܐ ܐܬܐ ܥܒܪ ܓܘ ܥܘܡܪ̈ܢܢ، ܓܫܩ ܒܕܐܗܐ ܡܣܠܐ ܕܝܠܗ ܗܕܝܐ ܒܓܚܟ ܒܝܗ. ܕܐܡܪܢ ܐܢܫ̈ܐ، ܝܐܡܪܝ ܗܘܘ ܚܕܟܡܐ ܐܢܫ̈ܐ ܡܘܪܕܢܐ ܝܗܘܐ، ܐܢܝ ܝܗܘܘ civilization ܩܬܢ ܝܢܐ. ܠܐ ܝܢܐ ܒܝܕܥܝܐ ܐܢܐ ܐܬܐ ܕܐܟܝ ܡܬܝ ܠܗܘܢ ܒܚܕ ܐܘܪܚܐ ܕܝܠܢܝܬܐ. ܠܐ ܝܠܗ ܚܕ ܒܨܘܪܘܬܐ ܓܘܪܬܐ، ܐܝܢܐ ܒܛܠܒܐ ܡܢ ܩܫܝܫܢ، ܡܢ ܥܠܢܢ، ܠܕܐܗܐ ܢܘܩܙܐ ܐܢܢܩܝܐ ܚܕܟܐ ܬܚܡܢܝ، ܐܢܐ ܚܠܛܐ ܡܪܝ ܙܝܠܗ ܡܘܕܝ ܡܒܪܐ. ܒܐܡܪܐ ܓܘ ܚܕ ܙܘܝܚܐ ܐܝܡܢ ܕܐܬܐ ܐܘܡܬܢܝܬܐ ܦܝܫܐ ܠܘܒܠܬܐ، ܠܐܙܡ ܐܬܝ ܐܚܪ̈ܢܐ ܗܘܝ ܥܡܗ. ܐܝ ܠܐܙܡ ܕܗܘܝܐ ܐܡܝܢܐܝܬ ܠܕܪܥܢܐ ܕܝܡܝܢܐ. ܘܐܢ ܗܘܝ ܠܗܘܢ ܥܡܗ ܚܕ ܡܢܝܢܐ ܕܐܬ̈ܐ ܐܚܪ̈ܢܐ، ܡܪܡܢܐ ܕܐܬܐ ܐܘܡܬܢܝܬܐ ܠܐܙܡ ܕܗܘܐ ܒܦܠܓܐ ܩܕܡܐ ܩܕܡܗ. ܝܥܢܝ ܐܢ ܐܝܬܠܘܟ ܓܘ ܚܕ ܙܘܝܚܐ، ܐܢ ܐܝܬܠܘܟ ܒܝܕܓܐ ܐܚܪܢܐ ܕܐܬܪ̈ܘܬܐ ܕܡܠܬ̈ܐ ܐܚܪ̈ܢܐ، ܘܐܝܬܠܘܟ ܝܠܗ ܚܕ ܙܘܝܚܐ ܐܬܘܪܝܐ، ܒܝܕܓܐ ܕܐܘܡܬܢ ܓܪܓ ܗܘܝܐ ܒܦܠܓܐ ܕܝܗ. ܐܝܡܢ ܒܪܚܫܐ ܝܢܐ. ܐܝܢܐ ܐܝܡܢ ܝܘܬ ܟܠܝܐ، ܐܝܡܢ ܕܝܘܬ ܟܠܝܐ ܝܗܒܠܗ ܚܕ speech، ܐܬܐ ܕܐܘܡܬܢ ܓܪܓ ܐܡܝܢܐܝܬ ܗܘܝܐ ܠܝܡܝܢܐ ܡܢ ܕܐܬܐ ܕܗܘ ܐܬܪܐ ܕܝܘܬ ܒܚܝܐ ܓܘܗ. ܐܝܢܐ ܐܝܡܢ ܒܪܚܫܬ ܓܘ ܚܕ ܙܘܝܚܐ، ܚܕ ܐܡܪܚ ܠܗ ܡܪܕܝܬܐ، parade، ܐܝܬܢ ܒܝܕܓܐ ܕܡܠܬ̈ܐ ܐܚܪ̈ܢܐ، ܒܝܕܓܐ ܕܐܘܡܬܢ ܓܘ ܚܕ ܙܘܝܚܐ ܐܫܘܪܝܐ ܓܪܓ ܗܘܝܐ ܒܦܠܓܐ. ܐܢܝ ܐܚܪ̈ܢܐ ܒܬܪܐ ܒܬܪܐ. ܡܚ ܪܘܡܓܐ ܗܕܟܐ ܒܪܚܫܐ. ܡܚ ܪܫܐ ܕܪܘܡܓܐ. ܓܘ ܚܕ ܕܘܟܬܐ ܟܠܢܝܬܐ، ܐܬܐ ܐܘܡܬܢܝܬܐ ܠܐܙܡ ܦܝܫܐ ܬܠܝܬܐ ܒܩܝܣܘ، ܩܝܣܘ، yes. ܦܝܫܐ ܬܠܝܬܐ ܒܫܘܦܗ، ܒܫܘܗܪܐ، ܥܕܢܬ̈ܐ ܝܕܝܥ̈ܐ ܕܟܠ ܚܕ ܫܘܬܦܘܬܐ ܝܢ ܚܕ ܫܘܬܐܣܐ ܕܐܬܘܪ̈ܝܐ. ܐܢܝ ܝܘܡܢ̈ܐ ܕܝܠܢܝ̈ܐ ܚܒܝܫܐ ܝܢܐ ܓܘ ܦܪܦܪܬܐ ܝܢ ܡܪܡܬܐ ܕܐܬܐ ܒܝܕܓ ܐܬܘܪܝܬܐ. ܓܘ ܕܐܢܐ ܙܘܝܚ̈ܐ ܓܪܓ ܐܘܡܬܐ ܐܬܘܪܝܬܐ ܦܝܫܐ ܡܘܪܡܬܐ. ܙܘܝܚܐ ܕܪܫܝܬܐ ܐܘܡܬܢܝܬܐ ܕܐܬܘܪ̈ܝܐ، ܕܗܘܝܐ ܝܠܗ ܪܫ ܢܝܣܢ، ܒܣܝܩܘܡܐ ܡܥܪܒܝܐ ܗܘܝܐ ܝܠܗ 20 ܝܢ 21 ܒܝܪܚܐ ܕܐܕܪ، ܐܝ ܝܪܚܐ ܕܝܘܚ ܓܘܗ. So ܐܬܐ ܕܐܘܡܬܢ ܓܪܓ ܦܝܫܐ ܡܘܪܡܬܐ ܥܕܢܐ ܕܙܘܝܚܐ ܕܪܫܝܬܐ، ܐܘܦ ܙܐ ܒܫܒܘܥܐ ܕܣܗܕ̈ܐ، ܦܪܡܢ ܕܣܡܝܠܐ، ܘܒܝܘܡܢ̈ܐ ܬܘܕܝܬܢܝ̈ܐ، ܥܐܕܐ ܘܡܘܠܕܐ ܕܡܪܢ، ܥܐܕܐ ܕܩܝܡܬܐ ܕܡܪܢ، ܐܘܦ ܙܐ ܒܝܘܡܐ ܕܥܪܘܒܬܐ ܕܚܫܐ. ܐܢܐ ܝܢܐ ܐܢ ܝܘܡܢ̈ܐ ܕܝܠܢܝ̈ܐ ܕܐܬܐ ܕܐܘܡܬܢ ܓܪܓ ܦܝܫܐ ܡܘܪܡܬܐ. ܐܡ ܗܠܒܬ ܓܘ ܕܐܢܐ ܙܘܝܚ̈ܐ ܥܕܬܢܝ̈ܐ، ܐܬܐ ܕܥܕܬܐ ܓܪܓ ܦܝܫܐ ܡܘܪܡܬܐ. ܟܠ ܥܕܬܐ ܐܝܬܠܗ ܗܠܒܬ ܒܝܕܓ ܝܢ ܐܬܐ ܕܓܢܗ ܝܠܗ. ܐܝ ܚܙܝܬܘܢ ܓܘ ܪܒܐ ܡܢ ܥܘܡܪ̈ܢܢ، ܓܘ ܪܒܐ ܡܢ ܫܘܬܦܘܝܬ̈ܢ ܐܢܐ ܡܣܠܐ ܚܙܝܬܘܢ. ܐܘܦ ܙܐ ܐܚܘܢܐ ܪܒܝ ܛܘܒܝ ܓܝܘܪܓܝܣ ܡܘܢܫܝܬܐ ܐܡܪ ܒܙܒܢܐ ܫܘܠܛܢܐ ܕܐܡܦܪܛܘܪܘܬܐ ܕܐܬܘܪ̈ܝܐ، ܡܠܟ̈ܐ ܐܝܬ ܗܘܐ ܠܗܘܢ ܡܫܬܐܠܢܘܬܐ ܕܡܕܥܝ ܗܘܘ ܠܐܠܗܐ ܒܘܬ ܐܝܟܢܝܘܬܐ ܕܐܘܚܕܢܝܗܝ، ܐܘܦ ܙܐ ܠܥܒܕܐ ܡܚܫܚܝܬ̈ܐ، ܐܘܦ ܙܐ ܠܥܒܕܐ ܡܚܫܚܝܬ̈ܐ ܕܡܕܥܝ ܗܘܘ ܠܐܠܗܐ ܒܘܬ ܐܗܘܠ ܝܢ ܐܝܟܢܝܘܬܐ ܕܐܬܪܝܗܝ، ܩܕ ܨܝܕ ܥܡܝܗܝ ܒܘܬ ܓܢܝܗܝ، ܡܚܫܚܝܬ̈ܐ ܙܒܢܢܝ̈ܐ ܒܘܬ ܟܠܗ ܩܨܬ ܓܘܪܐ ܕܐܬܪܝܗܝ ܦܝܫܝ ܗܘܘ ܐܡܝܪܐ ܩܐ ܐܠܗܐ، ܐܝܟ ܦܠܫܐ ܥܡ ܢܘܟܪ̈ܝܐ، ܝܢ ܣܝܡܬܐ ܕܦܪܨܘܦܐ ܠܕܪܓܐ ܪܘܫܡܝܐ، ܟܐ ܦܝܫܝ ܗܘܘ ܡܘܩܪܒܐ ܩܐ ܐܠܗܐ ܠܡܟܫܛܬܐ، ܝܢ ܫܩܠܝ ܗܘܘ ܦܣܣܐ ܡܢ ܐܠܗܐ. ܡܚܫܚܝܬ̈ܐ ܟܐ ܦܝܫܝ ܗܘܘ ܟܬܝܒܐ ܥܠ ܠܘܚܐ ܘܡܘܬܒܐ ܩܡ ܐܠܗܐ. ܫܠܝܛܘܬܐ ܕܐܠܗܐ ܐܝܬ ܗܘܐ ܠܗ ܐܝܩܪܐ ܠܟܣ ܒܢܝ̈ ܐܘܡܬܐ ܐܬܘܪܝܬܐ ܓܘ ܟܠܗ ܝܘܡܢ̈ܐ ܕܚܝ̈ܐ. ܐܘܦ ܐܝܐ ܝܕܥ ܠܢ. ܐܡܪܐ ܐܬܐ ܐܝܡܢ ܕܠܐ ܝܠܗ ܦܝܫܐ ܡܘܦܠܚܬܐ، ܠܐܙܡ ܦܝܫܐ ܟܘܪܡܚܬܐ ܒܙܗܝܘܬܐ ܘܒܙܗܝܪܘܬܐ ܘܢܛܪܬܐ ܓܘ ܚܕܐ ܕܘܟܬܐ ܨܦܝܝ. ܐܝ ܠܐܙܡ ܦܝܫܐ ܟܘܪܡܚܬܐ ܒܝܘܪܟܐ ܠܬܪܝ ܛܩ̈ܐ، ܒܗܝܓܗ ܦܝܫܐ ܟܘܪܡܚܬܐ ܒܦܨܠܐ ܕܬܠܝܬܝ ܓܘܢܐ، ܝܢ triangular fold. ܐܝ ܕܒܚܙܝܐ ܝܬܘܢ ܒܝܕܓ ܐܡܪܝܟܝܐ، ܐܝܡܢ ܡܘܬܒܐ ܝܢܐ ܠܚܕ ܨܢܕܘܩܐ ܕܡܝܬܐ، ܓܝܣܝܐ ܝܠܗ ܝܢ ܠܐ ܝܠܗ ܓܝܣܝܐ، ܕܚܙܝܬܘܢ ܬܪܝ ܦܪ̈ܨܘܦܐ ܟܠܝܐ ܝܢܐ، ܚܕ ܠܕܗܘ ܪܫܐ ܘܚܕ ܠܕܗܘ ܪܫܐ ܐܚܪܢܐ، ܐܝܡܢ ܒܫܩܠܐ ܝܢܐ ܡܢ ܕܐܗܐ ܐܚܘܢܐ ܩܕܡܝܬܐ ܕܟܠܗ، ܒܬܪ ܕܐܗܐ ܒܛܝܦܐ ܝܢܐ ܗܕܟܐ، ܒܬܪ ܕܐܗܐ ܒܫܩܠܐ ܝܢܐ ܒܕܐܗܐ ܐܝܕܐ ܗܕܟܐ، ܐܝܡܢ ܕܝܠܗ ܛܦܬܐ، ܒܬܪ ܕܐܗܐ ܟܪܡܘܚܐ ܝܢܐ ܒܬܠܝܬܝܐ ܓܘܢܐ ܐܚܢܢ ܩܪܚ ܠܗ. ܐܗܐ ܣܗܡܐ ܗܕܟܐ ܠܬܠܝܬܝܐ، ܒܬܪ ܕܐܗܐ ܗܘ ܣܗܡܐ ܬܠܝܬܝܐ ܐܚܪܢܐ، ܗܠ ܡܛܝ ܠܚܘܬܡܐ. ܚܘܬܡܐ، ܗܘ ܦܪܫܐ ܕܝܠܗ ܦܝܫܐ، ܟܐ ܟܪܡܚܝ ܠܗ ܚܘܬ ܐܬܐ، ܟܐ ܐܙܠܝ ܒܬܪܝ ܐܝܕܬ̈ܐ، ܟܐ ܡܩܪܒܝ ܠܗ ܩܐ ܒܝܬ ܙܘܓܐ ܒܟܬܐ ܕܗܘ ܓܝܣܝܐ، ܝܢ ܓܘܪܐ، ܝܢ ܒܪ ܙܘܓܐ ܕܗܝ ܓܝܣܝܬܐ ܐܢ ܗܘܝܐ، ܝܢ ܝܠܗ ܚܕ ܡܫܬܐܠܢܐ ܫܘܠܐ ܝܗܒܝ ܠܗ ܩܐ ܕܝܗ، ܟܐ ܐܡܪܝ ܩܐ ܕܝܗ، ܡܢ ܓܒܐ ܕܟܠܗ ܥܡܐ ܐܡܪܝܟܝܐ، ܡܟܘܦܚ ܪܫܐ ܩܐ ܕܝܟܝ ܘܩܐ ܒܝܕܩ ܕܗܘ ܐܬܪܐ ܕܐܡܪܝܟܐ، ܕܐܗܐ ܕܒܚܬܐ ܓܘܪܟܝ ܥܒܝܕܐ ܠܗ ܩܐ ܥܡܐ ܐܡܪܝܟܝܐ. ܗܕܟܐ ܐܡܪܝ ܠܗ. ܐܚܢܢ ܒܡܬܚܐ ܫܢ̈ܐ ܝܪܝܟܐ ܕܥܒܪ ܓܘ ܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ، ܐܝܡܢ ܚܕ ܟܢܬܐ، ܝܢ ܚܕ comrade ܪܦܝܩ ܡܢܝܚ، ܐܡܝܢܐܝܬ ܚܙܝܬܘܢ ܓܘ ܒܝܬ ܩܒܪ̈ܘܬܐ، ܟܐ ܡܬܚ ܠܐܬܐ ܕܐܘܡܬܢ ܠܨܢܕܘܩܐ ܕܗܘ ܡܢܚܐ، ܒܬܪ ܕܐܗܐ ܡܢ ܩܕܡ ܡܨܠܝ ܠܗ ܓܘ ܒܝܬ ܩܒܘܪܐ، ܗܝ ܐܬܐ ܟܐ ܦܝܫܐ ܛܦܬܐ ܒܕܐܗܐ ܦܨܠܐ ܕܐܡܝܪܐ ܠܝ ܩܐ ܕܝܘܟܘܢ، ܒܗܕܡ̈ܐ ܕܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ، ܘܗܝ ܐܬܐ ܟܐ ܦܝܫܐ ܝܗܒܠܬܐ ܩܐ ܗܕܡ̈ܐ ܕܟܠܦܬ ܕܗܘ ܡܢܚܐ. ܐܝ ܚܙܝܬܘܢ ܠܗ، ܗܕ ܡܢܘܟܘܢ ܫܘܪܟܐ ܝܢܐ ܓܘ ܬܫܡܫܝܬ̈ܐ ܕܐܢܝ ܗܕܡ̈ܐ ܘܗܕܡܝܬ̈ܐ ܕܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ. ܐܝܡܢ ܕܐܬܐ ܕܐܬܪ̈ܘܬܐ ܦܪ̈ܝܫܐ ܦܝܫܐ ܝܢܐ ܡܘܪܡܐ، ܠܐܙܡ ܦܝܫܝ ܬܠܝܐ ܝܢ ܟܘܡܒܠܐ ܒܩܝܣ̈ܐ ܦܪ̈ܝܫܐ ܕܟܠܝܗܝ ܗܘܝ ܩܘܪܒܐ ܠܥܘܕܠܐ. ܐܬܐ ܙܐ ܠܐܙܡ ܕܗܘܐ، ܐܬܐ ܕܐܘܡܬܢ ܕܐ ܓܪܓ ܗܘܝܐ ܒܚܕ ܟܝܘܠܐ. ܚܕܟܐ ܦܝܫܐ ܟܠ ܚܕ ܐܬܪܐ ܒܒܥܝܐ ܝܠܗ ܠܐܬܐ ܦܝܫܐ ܝܗܒܠܬܐ ܚܕܐ ܕܘܟܬܐ ܕܐܝܩܪܐ ܓܘ ܨܕܪܐ ܕܐܬܐ. ܐܗܐ ܕܘܟܬܐ ܝܠܗ ܠܣܡܠܐ ܕܚܙܝܢ̈ܐ، ܐܝܡܢ ܕܦܬܐ ܒܗܘܝܐ ܝܠܗ ܒܪܩܘܒܠ ܬܪܥܐ ܕܥܒܪܬܐ ܓܘ ܚܕ ܒܢܝܢܐ. ܐܚܘܢܐ ܡܢܚܐ ܪܒܝ ܛܘܒܝ ܓܝܘܪܓܝܣ ܐܘܦ ܙܐ ܡܕܘܪ ܩܐ ܕܝܢ ܐܬܐ ܕܐܘܡܬܢ ܕܐܟܝ ܪܘܡܪܡܐ ܘܐܝܩܪܐ ܦܐܫ ܡܘܬܒܐ ܥܠܘܗ ܐܝܡܢ ܐܬ̈ܐ ܐܚܪ̈ܢܐ ܗܘܝܐ ܝܢܐ ܓܘ ܡܣܠܐ. ܥܕܢܐ ܕܬܫܡܫܝܬ̈ܐ، ܥܕܢܐ ܕܓܡܥܝܬ̈ܐ. ܝܥܢܝ ܟܠܗ ܢܘܩܙܐ ܐܨܠܝܐ ܕܝܢܐ ܐܣܝܪ̈ܐ ܕܐܟܝ ܫܩܠܬ ܠܗ ܚܡ ܕܒܝܕܩ ܐܬܘܪܝܬܐ، ܥܕܢܐ ܕܬܫܡܫܬܐ ܝܠܗ، ܥܕܢܐ ܕܚܕܘܝܬܐ ܝܠܗ، ܥܕܢܐ ܕܙܘܝܚܐ ܐܘܡܬܢܝܐ ܝܢܐ، ܟܠܗ ܟܬܝܒܐ ܝܠܗ ܓܘ ܕܐܗܐ ܡܠܘܐܐ ܣܦܪܝܐ. ܒܐܡܪܐ ܐܬܐ ܐܘܡܬܢܝܬܐ ܠܐܙܡ ܕܗܘܝ ܠܗ ܕܘܟܬܐ ܡܒܝܢܢܬܐ ܥܠ ܚܕܐ ܬܪܘܢܘܣ ܕܗܡܙܡܬܐ. ܐܝܢܐ ܠܐܙܡ ܠܐ ܦܝܫܐ ܡܘܦܠܚܬܐ ܩܐ ܣܩܠܐ ܕܬܪܘܢܘܣ ܝܢ منبر. ܝܥܢܝ ܡܢ ܡܦܠܘܚܐ ܕܐܬܐ ܕܐܘܡܬܢ ܠܐ ܥܒܕܬ ܠܗ ܐܝܟ ܢܝܫܢܩܐ ܣܩܠܐ، ܣܩܠܬ ܠܗ ܚܕ ܒܝܡܐ ܒܒܝܕܩܐ ܕܐܬܘܪ̈ܝܐ. ܒܝܕܩ ܕܐܘܡܬܐ ܐܬܘܪܝܬܐ ܓܪܓ ܠܐ ܦܝܫܐ ܡܘܦܠܚܬܐ ܩܐ ܣܩܠܐ. ممكن ܝܠܗ ܦܪܟܐ ܢܙܘܟ ܕܓܘܢ̈ܐ ܝܢ ܪܢܓܐ ܐܘܡܬܢܝܐ ܕܐܬܐ ܦܝܫܝ ܡܘܦܠܚܐ ܩܐ ܣܩܠܐ. ܡܚܕܐ ܪܘܫܡܐ، ܒܚܙܝܬܘܢ ܪܩܝܬܐ ܕܐܬܘܪ، ܐܚܢܢ ܓܘܗ ܡܘܦܠܚܐ ܝܘܚ ܐܢܐ ܪܢܓܐ ܓܘ ܟܘܟܒܐ ܕܐܫܘܪ، ܐܢܐ ܣܡܘܩܐ ܘܚܘܪܐ ܘܡܝܠܐ ܘܪܢܓܐ ܐܚܪܢܐ ܒܚܙܝܬܘܢ، ܐܢܝ ܝܢܐ ܫܩܝܠܐ ܡܢ ܓܘܢܐ ܕܒܝܕܩ ܕܐܘܡܬܐ ܐܬܘܪܝܬܐ. ܐܝܢܐ ܠܐ ܝܠܗ ܒܝܕܩ ܐܬܘܪܝܬܐ. ܐܝܢܐ ܐܢܐ ܝܢܐ ܐܢ ܚܕܟܡܐ ܕܪܢܓܐ ܕܝܘܚ ܡܘܦܠܚܐ ܓܘ ܕܐܗܐ ܪܘܫܡܐ ܕܪܩܝܬܐ ܕܐܬܘܪ. ܐܝܢܐ ܪܢܓܐ ܪܘܫܡܝܐ ܕܝܢܐ ܓܘ ܐܬܐ ܕܐܘܡܬܢ ܐܝܬܠܗ ܫܘܦܐ ܕܓܢܗ. So ܐܗܐ ܒܝܕܩ ܕܐܘܡܬܢ ܒܕܐܢܐ ܪܢܓܐ ܫܦܝܪܐ ܡܙܩܠܩܢܐ، ܓܪܓ ܦܝܫܐ ܫܩܝܠܬܐ ܚܕ ܡܢܕܝ ܘܠܐ ܡܘܦܠܚܬܐ ܟܠ ܕܘܟܐ ܕܗܘܝܐ ܝܢ ܠܐ ܗܘܝܐ. ܒܐܡܪܐ ܐܬܐ ܐܘܡܬܢܝܬܐ ܠܐܙܡ ܦܝܫܐ ܬܠܝܬܐ ܚܪܬܐ ܝܢ ܦܫܩܬܐ ܡܥܠ ܚܕ ܓܘܕܐ ܝܢ ܙܐ ܡܥܠ ܚܕ ܩܝܣܐ. ܐܝܡܢ ܕܚܕ ܡܢܝܢܐ ܕܐܬ̈ܐ ܦܝܫܐ ܝܢܐ ܡܘܪܝܙܐ ܥܠ ܩܝܣܐ، ܐܬܐ ܐܘܡܬܢܝܬܐ ܠܐܙܡ ܗܘܝܐ ܒܦܠܓܐ ܒܚܕܐ ܕܘܟܬܐ ܥܠܝܬܐ ܕܣܕܪܐ ܕܐܬܐ. ܩܨܕ ܗܘܝ ܠܘܟ ܐܬ̈ܐ ܐܚܪ̈ܢܐ، ܕܐܬܪ̈ܘܬܐ ܕܡܠܬ̈ܐ ܐܚܪ̈ܢܐ، ܝܢ ܪܒܐ ܡܢ ܫܘܬܐܣ̈ܐ ܘܫܘܬܦܘܝܬ̈ܐ ܐܝܬܠܗܘܢ ܐܬܐ ܕܓܢܗ ܝܠܗ، ܠܐ؟ So ܐܢ ܗܘܐ ܠܗܘܢ ܐܬ̈ܐ ܐܚܪ̈ܢܐ ܡܢܗ ܐܬܐ ܐܬܘܪܬܐ، ܐܬܐ ܐܬܘܪܬܐ ܓܪܓ ܗܘܝܐ ܒܦܠܓܐ، ܡܘܬܝܬܐ ܠܚܕ ܒܝܡܐ ܚܕܟܡܐ ܒܘܫ ܪܡܐ ܡܢ ܐܬ̈ܐ ܐܚܪ̈ܢܐ. ܐܬܐ ܕܫܘܬܦܘܝܬ̈ܐ، ܪܒܐ ܡܢ ܕܐܢܝ ܫܘܩ ܘܒܙܪܐ، McDonald ܐܝܬܠܗ ܐܬܐ ܕܓܢܗ، ܚܙܝܬܘܢ. ܐܬܐ ܕMcDonald، ܠܐ ܝܠܗ ܫܟܠܐ ܕhamburger، ܐܝܢܐ ܐܝܬܠܗ ܐܬܐ ܕܓܢܗ McDonald restaurant. ܟܠܗ ܐܢܐ ܒܬ ܡܚܠܐ ܓܘ ܐܡܪܝܟܐ، ܠܐ ܟܠܗ. ܗܠ ܕܝܠܗ ܚܙܝܐ ܚܕ ܐܬܐ ܕtaco ܝܢ burrito. ܐܝܢܐ ܪܒܐ ܡܢ ܕܐܢܝ ܫܘܩ̈ܐ، ܒܙܪ̈ܐ، ܙܒܢܝ ܡܐܟܘܠܝܬ̈ܐ، ܝܢ ܐܝܬܠܗܘܢ ܐܬܐ ܕܓܢܗ. So ܐܢ ܓܘ ܚܕ ܙܘܝܚܐ ܝܘܬ ܡܬܒܬ ܐܝܩܪܐ ܥܠ McDonald hamburger ܝܢ taco، ܐܝܬܠܗ ܒܝܕܩ ܕܝܗ. ܡܦܠܘܚܐ ܕܒܝܕܩ ܐܬܘܪܝܬܐ، ܒܝܕܩ ܐܬܘܪܝܬܐ ܓܪܓ ܚܕܟܡܐ ܗܘܝܐ ܒܘܫ ܪܡܬܐ، ܒܦܠܓܐ ܕܐܢܝ ܐܬ̈ܐ ܐܚܪ̈ܢܐ. ܠܐ ܥܒܕܬ ܠܗ ܒܪܒܪ ܡܢ ܕܐܢܝ ܐܬ̈ܐ ܐܚܪ̈ܢܐ. ܐܘܦ ܙܐ، ܦܪܦܪܬܐ ܕܐܬܐ ܡܢ ܒܦܠܓܐ ܕܩܝܣܐ، ܒܐܗܐ ܦܨܠܐ ܕܡܪܡܬܐ، ܐܬܐ ܐܘܡܬܢܝܬܐ، ܡܕܘܥܐ ܝܠܗ ܠܢܝܫܢܩܐ ܕܚܫܐ. ܐܬܐ ܠܙܡ ܦܝܫܐ ܡܘܪܡܬܐ ܠܥܠ ܕܩܝܣܐ ܩܐ ܚܕ ܡܬܚܐ ܟܪܝܐ، ܡܢ ܩܕܡ ܦܝܫܐ ܡܘܟܦܬܐ ܠܦܠܓܐ ܕܩܝܣܐ. ܩܐ ܨܘܝܡܢ ܚܕ ܓܕܫܐ ܩܘܡܐ ܠܐܟܐ ܓܘ ܐܡܪܝܟܐ، ܒܚܙܝܬܘܢ President Donald Trump ܒܛܠܒܐ ܝܠܗ ܡܢ ܥܡܐ ܐܡܪܝܟܝܐ ܩܕ ܐܬܐ ܕܐܡܪܝܟܐ ܦܝܫܐ ܡܘܨܠܝܬܐ ܠhalf staff ܐܝܩܪܐ ܝܠܗ. ܒܦܠܓܐ ܕܩܝܣܐ، ܦܝܫܐ ܡܘܨܠܝܬܐ ܡܢ ܕܗܝ ܪܡܘܬܗ ܠܒܦܠܓܐ ܕܩܝܣܐ. Flag staff. ܗܪ ܕܐܗܐ ܐܘܡܬܐ ܐܬܘܪܝܬܐ ܓܪܓ ܐܢܐ ܫܘܠܢ̈ܐ ܥܒܕܐ ܠܗܘܢ. ܐܢܝ ܕܡܢܘܟܘܢ ܐܬܝܐ ܝܢܐ ܠܐܟܐ ܠܩܢܛܪܘܢ ܣܦܪܝܘܬ ܒܝܬ ܢܗܪܝܢ ܝܢ ܟܢܘܫܝܐ ܒܝܬ ܢܗܪܝܢ، ܒܡܬܚܐ ܫܢ̈ܐ ܕܪܐ ܟܠ ܐܝܡܢ ܚܕ ܓܕܫܐ ܗܘܝܐ ܝܠܗ، ܝܢ ܚܕ ܡܘܬܢܐ ܗܘܝܐ ܝܠܗ، ܚܕ ܡܢ ܗܕܡ̈ܐ ܕܝܢ، ܡܫܬܐܠܢ̈ܐ ܕܝܢ، ܒܬ ܚܙܝܬܘܢ ܐܝܡܢ ܐܬܝܬܘܢ ܠܬܫܡܫܬܐ ܠܐܟܐ، ܚܙܝܬܘܢ ܐܢܐ ܬܠܬܐ ܒܝܕܩ̈ܐ ܕܐܝܬܠܢ ܠܕܐܗܐ ܒܝܡܐ ܕܝܠܗ ܓܘ ܕܪܬܐ ܕܩܢܛܪܘܢ ܣܦܪܝܘܬ ܒܝܬ ܢܗܪܝܢ، ܚܙܝܬܘܢ ܐܢܐ ܒܝܕܩ̈ܐ ܦܝܫܐ ܡܘܨܠܝܐ ܠhalf staff. ܝܠܗ ܒܝܕܩܐ ܕܐܡܪܝܟܐ، ܒܝܕܩܐ ܕܐܘܡܬܢ ܐܫܘܪܝܬܐ، ܘܐܬܐ ܕܐܘܚܕܢܐ ܕܟܠܝܦܘܪܢܝܐ. ܐܠܐ ܚܕ واجب ܝܠܗ، ܝܠܗ ܚܕ ܘܠܝܬܐ ܠܕܐܢܝ ܕܐܝܬܠܗܘܢ ܐܢܐ ܐܬ̈ܐ ܩܡ ܬܪܥܐ ܕܒܢܝܢܐ ܝܢ ܩܡ ܬܪܥܐ ܕܥܘܡܪ̈ܢܐ، ܐܢܐ ܪܘܫܡܐ ܝܢ ܐܢܐ ܥܕܬ̈ܐ ܓܪܓ ܐܕܒܬ ܥܒܕܚ ܠܗܘܢ، ܕܐܢܫ̈ܐ ܢܘܟܪ̈ܝܐ ܠܐ ܓܚܟܝ ܒܝܢ. ܒܐܡܪܐ ܓܪܓ ܦܝܫܐ ܡܘܟܦܬܐ ܠܦܠܓܐ ܕܩܝܣܐ، ܐܝ ܡܢܕܪܫ ܠܙܡ ܦܝܫܐ ܡܘܪܡܬܐ ܠܥܠܠ ܡܢ ܩܕܡ ܦܝܫܐ ܡܘܟܦܬܐ ܒܓܢܝܬܐ ܕܝܘܡܐ. ܐܝܟ ܣܦܝܢܘܬܐ ܐܬܐ ܐܘܡܬܢܝܬܐ ܟܐ ܦܝܫܐ ܡܘܪܡܬܐ ܗܠ ܦܠܓܐ ܕܩܝܣܐ ܒܥܕܢܬܐ ܕܚܫܐ. ܐܢ ܐܬܐ ܥܝܕܝܐ ܦܝܫܐ ܡܘܪܡܐ ܠܦܠܓܐ ܕܩܝܣܐ، ممكن ܐܬܐ ܐܘܡܬܢܝܬܐ ܦܝܫܐ ܡܘܪܡܬܐ ܥܡܗ، ܐܝܢܐ ܗܠ ܠܥܠܠ. ܐܦܢ ܐܬܐ ܗܘܝܐ ܒܦܪܚܐ ܡܢ ܦܠܓܐ ܕܩܝܣܐ، ܐܝܢܐ ܫܠܡܐ ܟܐ ܦܐܫ ܕܪܝܐ ܥܠܗ، ممكن ܙܐ ܦܝܫܐ ܡܘܪܡܬܐ ܗܠ ܦܠܓܐ ܕܩܝܣܐ ܩܐ ܚܕܟܡܐ ܝܘܡܢ̈ܐ. ܐܚܪܢܐ ܡܘܕܝ ܝܠܗ؟ ܫܠܡܐ ܕܐܬܐ، ܚܘܬ ܕܐܗܐ ܪܘܫܡܐ ܫܠܡܐ ܕܐܬܐ ܒܟܬܒܐ ܝܠܗ ܡܢܚܐ ܕܪܒܝ ܛܘܒܝܐ ܓܝܘܪܓܝܣ، ܒܐܡܪܐ ܝܠܗ، ܐܝܡܢ ܕܐܗܐ ܐܬܐ ܐܘܡܬܢܝܬܐ ܒܦܝܫܐ ܝܠܗ ܡܘܪܡܬܐ ܝܢ ܡܘܟܦܬܐ ܒܚܕ ܛܟܣܐ ܣܕܪܐ ܕܙܘܝܚܐ، ܝܢ ܐܝܡܢ ܒܦܝܫܐ ܝܠܗ ܡܘܥܒܪܬܐ ܡܢ ܩܕܡ ܙܘܝܚܐ ܕܟܢܫܐ ܕܐܢܫ̈ܐ، ܝܢ ܒܡܚܙܝܬܐ، ܟܠܗ ܥܠܡܐ ܗܕܝܪܐ ܠܙܡ ܟܠܐ ܠܐܩܠܗ، ܙܗܝܪܐ ܘܦܬܐ ܒܪܩܘܒܠ ܕܐܬܐ. ܚܕ ܐܢܫܐ ܝܢ ܚܕܐ ܒܟܬܐ ܕܗܝ ܒܠܒܫܬܐ ܕܓܝܣܐ ܝܢ ܩܘܫܘܢ، ܠܙܡ ܒܐܝܕܬܝܗܝ ܕܪܝ ܫܠܡܐ ܥܠܗ. ܝܥܢܝ ܐܝܡܢ ܐܬܐ ܦܝܫܐ ܥܒܪܬܐ ܚܕ ܦܪܨܘܦܐ ܝܢ ܚܕ ܕܟܪܐ ܝܢ ܢܫܐ ܝܢܐ ܓܘ ܪܝܙܐ ܕܓܝܣܐ، ܓܪܓ ܫܩܠܝ ܫܠܡܐ ܥܠ ܩܐ ܕܐܝܐ ܒܝܕܩ. ܠܐܟܐ ܓܘ ܐܡܪܝܟܐ ܚܙܝܐ ܝܘܚ. ܒܐܡܪܐ ܚܕ ܐܢܫܐ ܝܢ ܚܕܐ ܒܟܬܐ ܕܗܘܝ ܒܠܒܫܬܐ ܕܓܝܣܐ، ܠܙܡ ܒܐܝܕܬܝܗܝ ܕܪܝ ܫܠܡܐ ܥܠܗ. ܐܢܫ̈ܐ ܕܠܐ ܠܒܫܬܐ ܓܝܣܝܬܐ، ܫܠܡܐ ܒܬ ܗܘܐ ܒܡܪܡܬܐ ܕܟܘܣܝܬܝܗܝ، ܘܐܝܕܬܝܗܝ ܕܝܡܝܢܐ ܡܬܒܝ ܠܗ ܠܪܘܫܢܐ ܕܣܡܠܐ. ܚܕ ܦܪܨܘܦܐ ܝܗܘܐ ܢܫܐ ܝܢ ܕܟܪܐ، ܐܝܡܢ ܒܚܙܝܐ ܠܗ ܒܝܕܩ ܕܐܡܪܝܟܐ ܝܢ ܒܝܕܩ ܕܐܘܡܬܐ ܐܬܘܪܝܬܐ ܡܥܒܘܪܐ ܝܢܐ، ܐܢ ܓܙܝܐ ܡܚܝ ܫܠܡܐ. ܐܝܟ ܕܐܢܐ ܒܫܘܠܡܐ ܕܚܘܪܙܐ ܝܡܚܢ ܫܠܡܐ، ܠܐ ܝܠܗ؟ ܣܒܒ ܐܬܐ ܕܐܘܡܬܢ ܕܘܠܗ ܒܪܩܘܒܠ ܕܝܝ، ܝܡܚܢ ܫܠܡܐ ܩܐ ܕܝܗ ܘܩܐ ܥܡܐ ܐܫܘܪܝܐ. ܐܝܢܐ ܐܢ ܐܢܐ ܠܐ ܝܘܢ ܚܕ ܐܢܫܐ ܓܝܣܝܐ، ܚܕ ܐܢܫܐ ܓܝܣܝܐ، ܐܢܐ ܡܚܐ ܓܝܣܝܐ ܫܩܠ ܫܠܡܐ. ܣܒܒ ܚܕ ܙܒܢ ܡܝܙܐ ܚܠܒܬ. ܚܕ ܐܢܫܐ ܠܐ ܝܠܗ ܓܝܣܝܐ ܡܢ ܢܫܐ ܝܢ ܕܟܪܐ، ܐܝܡܢ ܒܝܕܩ ܒܚܙܝܐ ܝܢܐ ܡܥܒܘܪܐ، ܐܢ ܕܝܠܗ ܟܘܣܝܬܐ ܒܪܝܫܐ ܢܫܐ، ܐܢ ܝܠܗ ܟܘܣܝܬܐ ܒܪܝܫܐ ܢܫܐ ܠܐ ܫܩܠܝ ܠܗ. ܐܚܟܝ ܐܘܪܙܐ ܟܘܣܝܬܐ ܫܩܠܝ ܠܗ ܒܐܝܕܐ ܕܣܡܠܐ، ܘܐܝܕܐ ܕܝܡܝܢܐ ܐܙܠܐ ܡܬܝ ܠܗ ܠܕܐܗܐ ܪܘܫܐ ܣܡܠܐ ܥܠ ܠܒܗ ܗܕܟܐ. ܐܠܐ ܐܘܪܚܐ civilians ܝܢ military ܩܒܠܝ ܠܗ ܚܕ ܐܬܐ ܐܝܡܢ ܕܝܢܐ ܡܥܒܘܪܐ ܓܘ ܕܗܝ ܐܘܢܐ، ܓܘ ܕܗܘ ܙܘܝܚܐ. ܒܐܡܪܐ ܟܘܣܝܬ̈ܐ ܘܐܝܕܬ̈ܐ ܕܝܡܝܢܐ ܡܘܬܒܝ ܠܗܘܢ ܠܪ̈ܘܫܢܐ ܕܣܡܠܐ. ܓܘ ܐܝܕܬ̈ܐ ܦܝܫܝ ܡܘܬܒܐ ܥܠ ܠܒܗ. ܐܘܪܙܐ ܝܢ ܢܩܒܐ ܕܠܐ ܟܘܣܝܬܐ، ܫܠܡܐ ܒܬ ܗܘܐ ܒܡܬܒܬܐ ܕܐܝܕܗ ܕܝܡܝܢܐ ܥܠ ܠܒܗ. ܠܐ ܝܠܗ ܠܙܡ ܩܐ ܢܩܒܐ ܕܡܪܡܐ ܟܘܣܝܬܗ ܒܫܩܠܬܐ ܫܠܡܐ ܩܐ ܐܬܐ. ܫܩܠܬܐ ܫܠܡܐ ܩܐ ܐܬܐ ܟܐ ܗܘܝܐ ܒܥܕܢܐ ܕܦܝܫܐ ܝܠܗ ܡܘܥܒܪܬܐ ܡܢ ܩܕܡ ܥܠܡܐ ܝܢ ܒܚܕܐ ܡܚܙܝܬܐ. ܒܪ ܐܬܪܐ ܝܢ citizen ܕܐܬܪ̈ܘܬܐ ܐܚܪ̈ܢܐ ܠܙܡ ܟܠܝܐ ܠܐܩܠܗ، ܐܝܢܐ ܠܐ ܝܠܗ ܠܙܡ ܕܪܝ ܫܠܡܐ. ܐܢ ܐܝܬܠܘܟ ܦܪ̈ܨܘܦܐ ܦܪ̈ܝܫܐ ܡܢ ܐܬܪ̈ܘܬܐ ܦܪ̈ܝܫܐ، ܐܢܝ ܠܐ ܝܕܥܝ ܗܘܐ ܙܓܘܢܢ ܡܐܟܝ ܫܠܡܐ ܝܠܗ. ܐܝܢܐ ܡܪ̈ܘܬܐ ܕܗܝ ܐܬܐ، ܪ̈ܥܝܬܐ ܕܗܘ ܐܬܪܐ ܕܗܝ ܐܬܐ، ܓܪܓ ܐܗܐ ܝܠܗ ܐܘܪܚܐ ܕܫܩܠܬܐ ܫܠܡܐ ܕܝܗ. ܢܘܟܪ̈ܝܐ ܐܝܬܢ ܬܡܐ، ܐܢܝ ܟܠܝ ܬܡܐ، ܗܝܟ ܡܢܕܝ ܓܪܓ ܠܐ ܥܒܕܝ. ܣܒܒ ܠܐ ܝܢܐ ܦܪܡܘܝܐ ܐܢܐ ܪܙܐ ܘܪܝܙܐ ܕܗܝ ܐܘܡܬܐ ܝܢ ܕܗܘ ܐܬܪܐ. ܐܢ ܙܡܪܬܐ ܐܘܡܬܢܝܬܐ ܦܝܫܐ ܝܠܗ ܡܚܝܬܐ ܒܥܕܢܐ ܕܐܬܐ، ܐܘܡܬܢܝܬܐ ܡܒܝܢܢܬܐ ܝܠܗ، ܟܠ ܚܕ ܗܕܝܪܐ ܠܙܡ ܕܗܘܐ ܒܪܩܘܒܠ ܕܐܬܐ. ܐܝܢܐ ܐܢ ܐܬܐ ܠܐ ܝܠܗ ܡܒܝܢܢܬܐ، ܟܠܗ ܗܕܡ̈ܐ، ܟܠܗ ܐܢܝ ܕܗܕܝܪ̈ܐ ܠܙܡ ܦܬܠܝ ܠܡܒܘܥܐ ܕܩܠܐ. ܦܪܨܘܦܐ ܝܢ ܦܪܨܘܦܝܬ̈ܐ، ܦܪܨܘܦܐ ܒܠܒܫܬܐ ܓܝܣܝܬܐ ܝܢܐ، ܩܘܫܘܢܝܬܐ ܠܙܡ ܕܪܝ ܫܠܡܐ ܥܕܢܐ ܕܫܡܥܬܐ ܠܙܡܪܬܐ ܐܘܡܬܢܝܬܐ، ܘܟܠܗ ܐܚܪܢܐ ܠܙܡ ܟܠܝ ܠܐܩܠܗ. ܝܥܢܝ ܐܝܡܢ ܙܡܪܬܐ ܐܘܡܬܢܝܬܐ، national anthem، ܦܝܫܬܐ ܡܚܝܬܐ، ܘܓܘ ܕܗܝ ܐܘܢܐ ܠܝܬܢ ܐܬܐ، ܓܪܓ ܫܩܠܝ، ܐܢ ܝܢܐ ܐܢܫ̈ܐ ܓܝܣܝ̈ܐ، ܓܪܓ ܫܩܠܝ ܫܠܡܐ، ܒܠܐ ܦܬܠܝ ܠܗ ܠܕܗܘ ܡܒܘܥܐ ܕܗܝ ܙܡܪܬܐ، ܗܘ ܩܠܐ ܡܐܝܟܐ ܝܠܗ ܒܐܬܝܐ، ܦܬܠܝ ܠܗ ܒܠܐ ܥܠܗ، ܐܝܢܐ ܫܩܠܝ ܫܠܡܐ ܓܝܣܝ̈ܐ. ܘܟܠ ܐܚܪܢܐ ܓܪܓ ܐܚܟܝ ܟܠܝ ܠܐܩܠܗ، ܐܘܪܙܐ ܫܩܠܝ ܠܗ ܟܘܣܝܬܐ ܡܢ ܪܫܗ. ܕܥܒܪ ܡܬܒܝ ܗܘܘ ܟܘܣܝܬ̈ܐ، ܐܕܝܐ ܓܡ ܓܗܐ ܚܙܚ ܐܘܪܙܐ ܡܬܒܝ ܗܘܘ ܟܘܣܝܬ̈ܐ. ܐܢܝ ܗܘܐ ܚܕܟܡܐ ܢܘܩܙ̈ܐ ܕܐܚܘܢܐ ܪܒܝ ܛܘܒܝܐ ܓܝܘܪܓܝܣ، ܓܘ ܕܐܗܐ ܟܬܝܒܬܗ ܣܦܪܝܬܐ ܘܬܫܥܝܬܢܝܬܐ، ܡܠܘܦܢ ܝܠܗ ܕܐܟܝ ܫܩܠܚ ܠܗ ܚܡ ܕܐܬܐ ܕܐܘܡܬܢ، ܐܗܐ ܐܬܐ ܩܕܝܫܬܐ، ܕܐܝܬܠܢ ܪܒܐ ܙܡܪ̈ܝܬܐ ܐܘܡܢܝ̈ܐ ܙܡܝܪ̈ܐ ܝܢܐ ܒܕܝܗ، ܘܡܬܚ ܐܝܩܪܐ ܥܠܗ. ܐܢܐ ܠܐ ܐܡܪܝ ܩܐ ܕܝܘܟܘܢ ܕܐܟܝ ܐܝܡܢ ܩܐ ܛܘܦܣܐ ܪܢܓܐ ܕܒܝܕܓ ܒܠܝܐ ܝܢܐ، ܚܕ ܓܗܐ ܒܚܙܝܐ ܒܝܕܓܐ ܫܚܬܐ ܒܬ ܝܗܒܐ ܠܗ ܥܠܗ، ܒܥܝܬ ܪܦܛ ܠܗܘܢ، ܒܥܝܬ ܡܝܬ ܚܕ ܐܬܐ ܚܕܬܐ، ܐܝܬܠܗ ܐܘܪܚܐ ܕܓܢܗ. ܗܝ ܐܘܪܚܐ ܒܘܫ ܕܘܙ، ܒܥܝܬ to get rid ܚܕ ܐܬܐ ܕܝܠܗ ܫܘܚܬܢܬܐ، ܒܠܝܬܐ، ܪܢܓܗ ܚܝܫܐ ܝܢܐ، ܝܠܗ ܛܝܦܬ ܠܗ ܒܙܗܝܘܬܐ، ܐܬ ܡܘܕܟܪܝ ܛܝܦܬ ܠܗ ܒܙܗܝܘܬܐ، ܒܬܪ ܕܐܗܐ ܡܩܕܬ ܠܗ. ܠܐ ܪܦܛ ܠܗ ܐܝ ܡܪܬܐ ܓܘ ܙܒܠܐ. ܛܝܦܬ ܠܗ ܒܕܐܗܐ ܐܘܪܚܐ، ܡܘܕܟܪܝ ܩܐ ܕܝܘܟܘܢ، ܬܠܝܬܝ ܓܘܢܐ ܩܪܚ ܠܗ، ܬܠܝܬܝ ܓܘܢܐ، ܝܢ triangular ܗܘܝܐ shape ܕܝܗ. ܒܬܪ ܕܐܗܐ، ܗܝ ܐܘܪܚܐ ܒܘܫ ܕܘܙ ܝܠܗ ܡܩܕܬ ܠܗ ܗܝ ܒܝܕܓ. ܟܝܒܝ ܐܢ ܢܘܩܙ̈ܐ ܒܬ ܢܛܪܝܬܘܢ ܒܡܝܢܕܢ ܐܬܘܪܝܐ، ܣܒܒ ܐܚܢܢ ܐܘܡܬܢ ܐܫܘܪܝܬܐ ܗܘܝܬܐ ܝܠܗ ܚܕ ܡܢ ܕܐܢܝ ܐܡܘܬ̈ܐ ܩܕܡܝ̈ܐ ܕܐܗܐ ܪܘܫܡܐ ܕܐܬܐ ܡܘܦܠܚܘܢܐ ܩܐ ܪܘܡܪܡܐ ܘܐܝܩܪܐ ܕܐܬܪܐ، ܩܐ ܪܘܡܪܡܐ ܘܐܝܩܪܐ ܕܡܠܟ̈ܐ ܘܪܘܪ̈ܘܢܐ ܕܝܗ، ܕܝܠܢܐ ܓܘ ܚܩܠܐ ܕܦܠܫܐ. ܘܐܚܢܢ ܐܫܘܪ̈ܝܐ ܝܘܚ ܒܡܠܝܘܢ̈ܐ ܕܣܗܕ̈ܐ ܥܠ ܡܕܒܚܐ ܕܐܘܡܬܢ ܐܫܘܪܝܬܐ، ܥܠ ܐܝܩܪܐ ܕܐܬܐ ܕܐܘܡܬܢ ܐܫܘܪܝܬܐ. ܓܪܓ ܐܗܐ ܥܝܕܐ ܗܘܐ ܐܡܝܢܐܝܬ ܓܘ ܐܘܡܬܐ ܐܫܘܪܝܬܐ. ܘܡܦܠܚܬܐ ܕܐܬܐ ܕܐܘܡܬܢ ܐܝܟ ܚܙܐ ܠܘܟܘܢ ܐܝܬܠܗ ܐܘܪܚܐ ܕܓܢܗ، ܐܝܬܠܗ ܐܝܩܪܐ ܕܓܢܗ، ܘܐܝܬܠܗ ܐܘܪܚܐ ܕܓܢܗ ܕܐܟܝ ܦܝܫܐ ܡܘܦܠܚܬܐ، ܕܐܟܝ ܦܝܫܐ ܬܠܝܬܐ ܓܘ ܥܠܡܐ. ܕܐܢܐ ܪܢܓܐ ܙܗܝܐ، ܐܢܐ ܪܢܓܐ ܫܦܝܪܐ ܕܐܬܐ ܕܐܘܡܬܢ. ܐܢܐ ܪܒܐ ܓܗ̈ܐ ܫܡܝܥܢ ܡܢ ܒܢܝ̈ ܐܘܡܬܢ ܐܬܘܪ̈ܝܐ، ܐܝܡܢ ܫܪܝܟܝ ܓܘ ܕܐܢܐ ܙܘܝܚܐ ܡܢ ܢܘܗܪ̈ܝܐ، ܐܢܐ ܢܘܟܪ̈ܝܐ ܥܓܒܝ ܒܕܐܗܐ ܐܬܐ ܕܐܘܡܬܢ ܟܡܐ ܫܦܝܪܬܐ ܝܠܗ. ܣܒܒ ܒܚܙܝܐ ܝܬ ܠܕܐܢܐ ܐܬܐ ܕܐܬܪ̈ܘܬܐ ܦܪ̈ܝܫܐ، ܠܐ ܒܥܝܢ ܡܣܠܢ ܥܠܝܗܝ، ܟܠ ܚܕ ܐܬܪܐ ܒܝܕܓ ܕܓܢܗ ܝܠܗ ܚܠܝܛܐ ܩܐ ܓܢܗ. ܐܝܢܐ ܒܚܙܝܐ ܝܬܘܢ ܚܕܟܡܐ ܡܢ ܕܐܢܐ ܐܬܪ̈ܘܬܐ ܕܝܠܗ ܕܐܢܐ ܐܬܪ̈ܘܬܐ، ܐܚܟܝ ܫܩܝܠܐ ܬܠܬܐ ܐܪܒܥܐ ܓܘܢ̈ܐ ܛܪܝܦܐ ܠܗ ܘܕܠܐ ܚܕ ܡܬܐ ܒܘܫ ܕܘ ܐܚܪܢܐ ܘܗܝ. ܠܐ ܝܢܐ ܗܕܟܐ ܐܗܐ ܫܘܦܪܐ ܓܘ ܐܬܐ ܕܐܘܡܬܢ، ܝܥܢܝ ܠܐ ܡܙܡܕ ܘܩܬ ܠܗ ܡܢ ܐܬܐ ܕܪܒܐ ܐܬܪ̈ܘܬܐ. ܐܝܢܐ ܚܙܝܡܘܢ ܒܝܕܩ ܕܐܡܪܝܟܐ ܟܡܐ ܢܓܝܒ ܝܠܗ، ܟܡܐ ܫܦܝܪܬܐ ܝܠܗ. ܐܠܐ ܡܘܕܝ ܝܠܗ ܒܪܡܙܐ؟ ܐܝܬܢ ܐܬܪ̈ܘܬܐ ܐܚܪ̈ܢܐ ܐܝܬܠܗܘܢ ܐܬܐ ܪܒܐ ܪܒܐ ܫܦܝܪܐ. ܚܕܟܡܐ ܡܢܝܗܝ ܠܐ ܝܢܐ ܪܒܐ ܫܦܝܪܐ. ܚܕܟܡܐ ܡܢܝܗܝ أصلاً ܓܪܓ ܠܐ ܡܦܠܚܝ ܠܗܘܢ. ܣܒܒ ܠܐ ܝܢܐ ܝܗܒܠ ܚܕ ܡܥܢܝܐ. ܟܠ ܕܐܟܝ ܕܗܘܐ. ܒܠܘܡ ܬܪܫܘ، ܗܘܝܬܘܢ ܪܒܐ ܒܣܝܡ̈ܐ ܕܝܠܘܟܘܢ ܥܡܢ ܓܘ ܕܐܗܐ ܚܘܪܙܐ ܕܝܠܢܝܐ، ܪܘܡܪܡܐ ܕܐܬܐ ܕܐܘܡܬܐ ܐܫܘܪܝܬܐ. ܫܒܘܩܢܘܟܘܢ ܥܡ ܪܚܡܐ ܕܐܠܗܐ، ܦܘܫܘܢ ܒܫܠܡܐ، ܚܝܐ ܐܘܡܬܢ ܐܫܘܪܝܬܐ. ܚܙܝܢ ܓܘ ܐܠܦܐ ܕܐܬܐ، ܐܫܘܪ ܡܪܘܡܐ ܐܬܐ، ܟܠ ܚܩܪܐ ܪܡܐ ܕܐܘܡܬܢ، ܐܬܘܪ ܝܡܐ ܕܐܡܘ̈ܬܐ، ܐܬܘܪ ܝܡܐ ܕܐܡܘ̈ܬܐ. ܢܝܢܘܐ ܒܚܙܝܢ ܕܘܪܬܐ، ܡܕܝܢܬܐ ܚܕܬܐ ܡܘܪܕܢܬܐ، ܐܬܪܢ ܠܦܪܕܝܣܐ ܚܕܝܪܐ، ܒܪܘܢܐ ܕܪܚܝܩܐ ܗܘܐ ܕܝܪܐ. ܥܡܢ ܚܙܝܢ ܚܕ ܥܡܐ، ܦܪܝܩܐ ܡܓܘܪܫܐ ܕܫܡܐ، ܕܠܐ ܫܒܛܐ ܒܟܠ ܫܘܝܘܬܐ، ܣܘܩܠܐ ܒܐܬܘܪܝܘܬܐ، ܐܬܘܪܝܘܬܐ. ܛܘܪܐ ܒܕܝܢ ܚܙܝܢ ܪܫܬܐ، ܦܪܝܩܬܐ ܡܢ ܚܘܬܗ ܕܪܫܬܐ، ܐܝ ܒܢܘܢ̈ܐ ܕܝܪܐ ܠܐܫܘܪ، ܠܝܡܐ ܐܬܘܪ ܡܕܪܫܬܐ، ܠܝܡܐ ܐܬܘܪ ܡܕܪܫܬܐ. ܬܠܝܩܐ ܒܝܬܐ ܟܠܕܝ̈ܐ، ܪܫܐ ܕܝܢܐ ܢܝܢܘܝ̈ܐ، ܥܠ ܨܕܪܝ ܚܙܝܢ ܐܬܢ، ܦܝܫܐ ܒܘܫ ܐܬܘܪܝܐ. ܠܝܬܢ ܐܚܪܢܐ ܫܘܝܐ، ܠܝܬܢ 25، ܟܠܢ ܒܢܘܢ̈ܐ ܕܚܕ ܝܡܐ، ܓܢܒܪ̈ܐ ܐܬܘܪ̈ܝܐ، ܐܬܘܪ̈ܝܐ. ܚܙܝܢ ܓܘ ܐܠܦܐ ܕܐܬܐ، ܦܠܓܐ ܕܕܘܢܝܐ ܒܠܝܡܬܐ، ܦܪܝܩܐ ܦܘܪܫܘܢܝܐ ܕܓܢܣܐ، ܫܘܝܐ ܒܢܘܢ̈ܐ ܥܡ ܒܢܬ̈ܐ، ܫܘܝܐ ܒܢܘܢ̈ܐ ܥܡ ܒܢܬ̈ܐ. ܐܢܫ̈ܐ ܓܘ ܐܠܦܐ ܕܐܬܐ، ܟܠ ܚܙܝܐ ܝܘܢ ܐܢܫ̈ܐ، ܗܘܢܢ̈ܐ ܦܪܝܩܐ ܡܦܠܫ̈ܐ، ܫܠܡܐ ܫܪܝܐ ܠܟܘܬܫ̈ܐ. ܐܪܥܐ ܚܙܝܢ ܡܐܟ ܓܢܬܐ، ܡܠܝܬܐ ܡܝܘܬܪܢܐ ܘܛܥܘܢܬܐ، ܟܠ ܚܕ ܓܒܐ ܚܕܘܬܐ، ܥܡܐ ܚܕܝܐ ܒܚܐܪܘܬܐ، ܚܐܪܘܬܐ. ܚܙܝܢ ܓܘ ܐܠܦܐ ܕܐܬܐ، ܐܫܘܪ ܡܪܘܡܐ ܐܬܐ، ܟܠ ܚܩܪܐ ܪܡܐ ܕܐܘܡܬܐ، ܐܬܘܪ ܝܡܐ ܕܐܡܘ̈ܬܐ، ܐܬܘܪ ܝܡܐ ܕܐܡܘ̈ܬܐ. ܢܝܢܘܐ ܒܚܙܝܐ ܢܕܪܬܐ، ܡܕܝܢܬܐ ܚܕܬܐ ܡܘܪܕܢܬܐ، ܐܬܪܐ ܠܦܪܕܝܣܐ ܚܕܝܪܐ، ܒܪܘܢܐ ܕܪܚܝܩܐ ܘܕܝܪܐ. ܥܡܐ ܚܙܝܢ ܚܕ ܥܡܐ، ܦܪܝܩܐ ܡܦܘܪܫܐ ܕܫܡܐ، ܬܐ ܫܒܩ ܟܠ ܫܘܝܘܬܐ، ܣܘܩ ܠܗ ܒܐܬܘܪܝܘܬܐ. ܐܬܘܪܝܘܬܐ. Bill, let me pick it up, let me pick it up. ܛܘܪܐ ܒܕܝ ܚܙܝܢ ܪܫܬܐ، ܦܪܝܩܬܐ ܡܢ ܚܘܬ ܘܕܪܫܬܐ، ܐܝ ܒܢܘܢ̈ܐ ܕܝܪܐ ܠܐܫܘܪ، ܝܡܐ ܐܬܘܪ ܡܕܪܫܬܐ، ܝܡܐ ܐܬܘܪ ܡܕܪܫܬܐ. ܬܠܝܚܐ ܒܝܬܐ ܟܠܕܝܐ، ܪܫܐ ܕܝܢܐ ܢܝܢܘܝܐ، ܥܠ ܨܕܪܐ ܚܙܝܢ ܐܬܢ، ܦܝܫܐ ܒܘܫ ܐܬܘܪܝܐ. ܠܝܬܢ ܐܚܪܢܐ ܫܒܥܝ̈ܐ، ܠܝܬܢ 25، ܟܠܢ ܒܢܘܢ̈ܐ ܕܚܕ ܝܡܐ، ܓܢܒܪ̈ܐ ܐܬܘܪ̈ܝܐ. ܐܬܘܪ̈ܝܐ. ܚܝܝܬܘܢ. ܚܙܝܢ ܓܘ ܐܠܦܐ ܕܐܬܐ، ܦܠܓܐ ܕܕܘܢܝܐ ܕܠܝܡܬܐ، ܦܪܝܩܐ ܦܘܪܫܘܢܝܐ ܕܓܢܣܐ، ܫܘܝܐ ܒܢܘܢ̈ܐ ܥܡ ܒܢܬ̈ܐ، ܫܘܝܐ ܒܢܘܢ̈ܐ ܥܡ ܒܢܬ̈ܐ. ܐܢܫ̈ܐ ܐܠܦܐ ܕܐܬܐ، ܟܠ ܚܙܝܐ ܝܘܢ ܐܢܫ̈ܐ، ܗܘܢܢ̈ܐ ܦܪܝܩܐ ܡܦܠܫ̈ܐ، ܫܠܡܐ ܫܪܝܐ ܠܟܘܬܫ̈ܐ. ܐܪܥܐ ܚܙܝܢ ܡܐܟ ܓܢܬܐ، ܡܠܝܬܐ ܡܝܘܬܪܢܐ ܘܛܥܘܢܬܐ، ܟܠ ܚܕ ܓܒܐ ܚܕܘܬܐ، ܥܡܐ ܚܕܝܐ ܒܚܐܪܘܬܐ. ܚܐܪܘܬܐ. ܚܙܝܢ ܓܘ ܐܠܦܐ ܕܐܬܐ، ܐܫܘܪ ܡܪܘܡܐ ܐܬܐ، ܟܠ ܚܩܪܐ ܪܡܐ ܕܐܘܡܬܐ، ܐܬܘܪ ܝܡܐ ܕܐܡܘ̈ܬܐ، ܐܬܘܪ ܝܡܐ ܕܐܡܘ̈ܬܐ. ܢܝܢܘܐ ܒܚܙܝܐ ܢܕܪܬܐ، ܡܕܝܢܬܐ ܚܕܬܐ ܡܘܪܕܢܬܐ، ܐܬܪܐ ܠܦܪܕܝܣܐ ܚܕܝܪܐ، ܒܪܘܢܐ ܕܪܚܝܩܐ ܘܕܝܪܐ. ܥܡܐ ܚܙܝܢ ܚܕ ܥܡܐ، ܦܪܝܩܐ ܡܦܘܪܫܐ ܕܫܡܐ، ܬܐ ܫܒܩ ܟܠ ܫܘܝܘܬܐ، ܣܘܩ ܠܗ ܒܐܬܘܪܝܘܬܐ. ܙܝܪ ܓܘ ܐܠܦܐ ܕܐܬܐ، ܛܠܓܐ ܕܕܘܢܝܐ ܕܠܐ ܡܬܐ، ܦܪܝܩܐ ܦܘܪܫܘܢܝܐ ܕܓܢܣܐ، ܫܘܝܐ ܒܢܘܢ̈ܐ ܐܡܢܬܐ، ܫܘܝܐ ܒܢܘܢ̈ܐ ܐܡܢܬܐ. ܐܢܫ̈ܐ ܓܘ ܐܠܦܐ ܕܐܬܐ، ܟܠ ܚܙܢ ܒܐܢܫ̈ܐ، ܗܘܢܢ̈ܐ ܦܪܝܩܐ ܦܠܫ̈ܐ، ܫܠܡܐ ܫܠܝܐ ܓܘ ܬܫܐ. ܐܪܥܐ ܚܙܝ ܝܡܐ ܕܓܢܬܐ، ܡܠܝܬܐ ܡܝܘܬܪ̈ܢܐ ܘܛܥܘܢܬܐ، ܟܠ ܚܕ ܓܒܐ ܚܕܘܬܐ، ܐܡܢ ܚܕܝܐ ܒܚܐܪܘܬܐ. ܛܘܪܐ ܒܕܝܪ ܚܙܝ ܠܪܫܬܐ، ܦܪܝܩܬܐ ܡܢ ܚܒܛ ܘܕܪܫܬܐ، ܒܢܘܢ̈ܐ ܕܝܪܐ ܠܐܫܘܪ، ܝܡܐ ܐܬܘܪ ܡܕܪܫܬܐ، ܝܡܐ ܐܬܘܪ ܡܕܪܫܬܐ. ܬܠܝܚܐ ܒܝܬܐ ܟܠܕܝܐ، ܪܫܐ ܕܝܢܐ ܢܝܢܘܝܐ، ܥܠ ܨܕܪ ܚܙܝ ܡܐܬܐ، ܦܝܫܐ ܒܘܫ ܐܬܘܪܝܐ. ܠܝܬܢ ܐܚܪܢܐ ܫܒܥܝܐ، ܠܝܬܢ 25، ܟܠܗ ܒܢܘܢ̈ܐ ܕܚܕ ܝܡܐ، ܐܢܐ ܐܬܘܪܝܐ. ܙܝܢ ܓܘ ܐܠܦܐ ܕܐܬܐ، ܐܫܘܪ ܡܪܘܡܐ ܐܬܐ، ܟܠ ܚܩܪܐ ܡܡܐ ܕܐܘܡܬܐ، ܐܬܘܪ ܝܡܐ ܕܐܡܘ̈ܬܐ، ܐܬܘܪ ܝܡܐ ܕܐܡܘ̈ܬܐ. ܢܝܢܘܐ ܒܚܙܝܐ ܡܕܪܬܐ، ܡܕܝܢܬܐ ܚܕܬܐ ܡܘܪܕܢܬܐ، ܐܬܪܐ ܠܦܪܕܝܣܐ ܚܕܝܪܐ، ܒܪܘܢܐ ܕܪܚܝܩܐ ܘܗܕܝܪܐ. ܥܡܢ ܚܙܝܢ ܚܕ ܥܡܐ، ܢܩܡ ܒܪܫܐ ܕܫܡܐ، ܩܐ ܫܒܛܐ ܕܟܠ ܫܘܝܘܬܐ، ܣܘܩܠܐ ܒܐܬܘܪܝܘܬܐ. ܐܬܘܪܝܘܬܐ.